ဓမ္မမေဆွေများအရင်နေ့တွေတော့ကဓမ္မမေဆွေများကိုဆရာကြီးရောနှစ်တပါးဓမ္မမေဆွေဒီမောင်မောင်များကနေပြီးတော့တရားရှုမှတ်ပေါ်မိစနစ်တွေကိုရှင်းပြပြောပြဆွေးနွေးပြခဲ့ပါတယ်။အဲဒီနောက်ပိုင်းမှာတော့ဓမ္မမေဆွေများရဲ့အထူးကြောင့်မူတည်ပြီးတော့ဘာဒီဘယ်လိုရှုနေလဲဘယ်လိုတွေ့နေလဲပေါ့။ကိုယ့်ရဲ့အထူးကြောင့်တွေကိုပြောပြကြပါလို့မိတ္တရခံပါတယ်။ဥပမာပေါ့ဘယ်လိုမျိုးလဲဆိုတော့ဆက်စားအားထုတ်ခြင်းဘယ်လိုကိုကတတိတွေမိမိကိုမှနဲ့စိတ်မှာတတိဘယ်လိုထားလဲပေါ့တချို့ကြတော့တတိထားစောင့်ကြည့်တယ်တချို့ကြတော့တတိထားပြီးတော့ခြုံကြည့်တယ်ကိုဘယ်လိုလုပ်နေလဲဘယ်လိုနီးနဲ့ပို့ပြီးတော့ဘယ်လိုနေထားနဲ့ပို့ပြီးတော့ကိုင်းကြည့်လဲပေါ့အဲ့ဒါတွေကိုလည်းမျှဝေပြီးလို့ရပါတယ်ဒါကတော့လူတိုင်းလောက်ကြမှာဖြစ်ပါတယ်ဒီလိုမျိုးတတိထားစောင့်ကြည့်တာပါလေအခုနေထားရဆိုတော့လူတိုင်းနေပါလဲလောက်တက်ပြီးဖြစ်ပါလေအဲဒီကြောင့်မလို့ကိုယ့်ရဲ့အတွေ့အကြုံပေါ့တတိထားဘယ်လိုထားနေလဲဘယ်လိုတွေစောင့်ကြည့်နေလဲပေါ့အဲအဲ့ဒီမှာမူတည်ပြီးတော့တကယ်လို့ဟိုတိထားတာတွေပေါ့အဲအဲ့ဒါတွေဆွေးနွေးပေးပါမှာနော်တကယ်လို့မေးဖို့ရှိတယ်မားလားမှန်လားမသေးခွဲဘူးဆွေးနွေးဖို့ရှိတယ်ဆိုရင်လည်းမင်းများဆွေးနွေးမှနိုင်ပါတယ်ဘာဖြစ်လဲဆိုတော့တတိထားစောင့်ကြည့်တတ်ဖို့ကအရေးကြီးဆုံးပါပဲ။စာအခြေခံအားထုတ်တဲ့အချိန်မှာလေ။ဟောမင်္ဂလာပါအမမများတနာပါဘူး။ပြောရတော့စစာရှုခြင်းကတော့တကူလုံးကိုခြုံကြည့်ပြီးတော့တပည့်တော်ရှုပါတယ်။ရှုရင်းနဲ့ပဲတတိထားစောင့်ကြည့်ပါတယ်။စောင့်ကြည့်ရင်းနဲ့ပဲအဲ့ဒီပေါ်ပရမတ်သဘောတွေတပည့်တော်ကြည့်ပါတယ်။အခုတပည့်တော်ကြည့်နေတဲ့အချိန်မှာအခုတပည့်တော်ရဲ့အနေအထားဘယ်လိုဖြစ်နေလဲဆိုတဲ့အခါကျတော့ငြိမ်နေတဲ့အနေအထားဖြစ်နေပါတယ်။ရှုရင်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 နဲ့ငြိမ်သွားတဲ့အခါကျတော့သတိတွေကလွတ်လွတ်ပြီးတော့အဲ့လိုမျိုးငိုက်နေတဲ့အနေအထားမှာအချိန်တိုင်းမှာဖြစ်နေပါပဲဆရာ။အဲ့ဒါတပည့်တော်ကိုပြုပြင်ပေးပါဆရာ။ဟောမ။အဲ့ဒီပထမဆုံးသတိလေးထားထားနေနေတဘောလဲတွေ့တာပေါ့နော်။ဟောမ။တဘောတွေ့နေနေဆက်ရှုနေတဲ့အခါမှာအဲ့လိုညင်တာကျွန်တော်ဆိုညင်တော့ကတော်တော်လေးဖြစ်တယ်ပါ။အဲ့လိုညင်သတိထားလိုက်တွေ့လိုက်ညင်ဝါလိုက်မျောဝါလိုက်နေပေါ့နော်။အဲ့လိုဆိုတော့အရင်တော့ကလည်းဒါဆွေးနွေးခဲ့ကူတယ်ပေါ့။ဟိုအဲ့လိုမျိုးဆိုရင်အဓိကတော့လေသူ့ကိုဒီသဘောတွေ့သတိထားလို့သဘောတွေ့ရင်ဘာလောက်ရလဲဆိုတော့သတိထားလို့သဘောတွေ့ရင်သတိဆက်ထားရတယ်။ဒါမဲ့အဲ့ဒီစကားကတော့ပြောလိုက်ရင်လွယ်လွယ်လေးပဲ။ဒါမဲ့အဲ့ဒီသတိထားလို့သဘောတွေ့တဲ့အခါမှာသတိဆက်ထားတဲ့အခါမှာပထမသတိထားတာနဲ့သူကမတူတော့ဘူး။ပို့ပြီးတော့သတိပို့ထားရတယ်။ဟုတ်တယ်မှာသတိထားသဘောတွေ့သဘောတွေ့ရင်သတိဆက်ထားဆိုတယ်နိ။ဒါဆိုရင်ပထမသတိထားတာထက်ပို့သတိထားရတယ်။ဘာဖြစ်လို့လဲဆိုတော့အဲ့ဒီအချိန်နေမှာကိုကပညာသားပါတော့မယ်။ဘာဖြစ်သဘောတွေ့သဘောမတွေ့ခင်နေထားရဲ့ကိုရဲ့သတိမှာပညာကတိတ်မပါတလောက်ဖြစ်နေပြီတော့သဘောတွေ့ပြီးရနောက်ပိုင်းမှာပညာမထည့်ရင်သမာဓိဆက်ဖြစ်မယ်သမာဓိဆက်ဖြစ်ပြီးကိုကဆက်မျောသွားမယ်မျောသွားရင်သူ့ကံပြောင်းအောင်ပြောင်းမပြောင်းရင်ပုံရိပ်နမိတ်တွေထင်ထင်မထင်အိမ်ငှိုက်ပဲအဲ့ဒီနေသားတွေရောက်သွားအခုကအိမ်ငှိုက်နေတာကြီးပဲပေါ့နော်အချိန်တိုင်းမှတ်လိုက်တန်းရတော့တတိယလွတ်ပြီးတော့အဲ့လိုပြောတော့ငှိုက်ငှိုက်နေတာကြီးပဲပေါ့နော်သူ့ကံတော့မပြောင်းပါဘူးသူ့ကံတော့ပြန်ပြီးတွေ့ပါတယ်โอเคป่ะแล้วส่วนนี้บาลงเอาเลยสรเอามาเมตนาบอกว่าดิอธิกก็เอาไอ้ตริถาโลตบอตุ้ยได้คามาที่ตบอนี้อ่ะกูอ่ะอเมยได้นูนูจาจาเนี่ยใส่ဝင်ตะซาสะทายตีนี่บ่รู้เลยไอ้ตีแต่แท้มาเลยมาตีอาปฐมาตีอาเนี่ยไม่ดูแล้วตู้กูตีๆๆตัวเลิกลงไม่ย่าတော့ไอ้โลตีๆๆเลิกดิปูမျောดิอชุกันโอตะคาจากัดมีตัวคือဖြစ်တယ်ไอ้นี้ขาမျိုးมาတီတီတီမလို့ပဲတိတယ်ဘာလဲစူဇန်းတယ်စူဇန်းလို့သဘောပေါက်လာတဲ့အခါမှာသူ့ကိုတဲတဲတိနိုင်အောင်ဟိုကိုကဘယ်လိုပြောမလဲဒီဒီစိတ်ဝင်တစားလေးနဲ့ပေါ့တဲတဲချနိုင်အောင်အတွေးမပါနာမည်ပေါ်ရေးမပါဖ ೇನೆ မျောလိုက်တာမဟုတ်ဖ ೇನೆ တိတယ်ပေါ်ခိုက်ပြခိုက်မှာကိုကတိပြီးတယ်အဲ့လိုမျိုးလှုပ်ချင်အားဖြင့်မှာဟိုအာယုံဒီလဲကိုရဲ့စိတ်လဲနိုးချလာတယ်အာယုံဒီပေါ်မှာလဲကိုမျောမလိုက်တော့ဘူးကတ်မလိုက်တော့ဘူးပေါ်တယ်တိတယ်ကိုအတိကတစ်ထက်တယ်ပေါ်တယ်တိတယ်အဲ့လိုမျိုးလောက်ပြီးဒီနေထားမှာပေါ့နော်ဒါသဘောတွေ့ပြီးတဲ့သူရဲ့အတိတိတဲ့တိတဲ့အနေထားတစ်ခုပြောပြတော့ပေါ်တယ်တိတယ်ဆိုရင်တော့ပို့ပြီးတော့စင်ပြေမှာ
ဲ့ဆိုမမျောတော့အဆဆတည်းရတော့အဆင်ပြေနေတယ်ပေါ်တယ်တိတယ်ရတော့အဆင်ပြေနေနောက်ပိုင်းနောက်ပိုင်းကြာလို့ရှိရင်အဲ့လိုမျိုးဖြစ်သွားတာပေါ့နော်ဟုတ်ကဲ့တခါတည်းကြာရင်ခန္ဓာကိုယ်ကြီးကပြင်းမှန်းနေရင်လည်းတူအိမ်ငါကြက်တယ်ဟိုညောင်းညနေဆိုရင်လေအဲ့ဆိုဘလို့လောက်လို့မှမရဘူးဆိုရင်တော့ဒီရှုနေတယ်ကိုယ်လည်းမိမျိုးစုံနဲ့လုပ်ပြီးမရဘူးဆိုတော့ဣရိယာပုတ်ပြောင်းပြီးတော့ဈဉ္ဉံဖြစ်ဖြစ်မှတ်လို့ရဈဉ္ဉံမှတ်လို့ရတယ်ဒါမှမဟုတ်လည်းအဲကျွန်တော်လုပ်တဲ့ပုံမျိုးဆိုရင်အဲငထိုင်လို့ဘလို့မှငိုက်နေပြီဘလို့မှလုပ်လို့မရဘူးဆိုရင်အထူးသဖြင့်အစာစားထားပြီးချိန်နေနေလေပေါ့အဲ့ဒါဆိုရင်ရက်ကံမထမ်းရှုရက်ကံမထမ်းကြရင်ဘလို့ကမငိုက်တော့တိတာအဲ့ဒါဆိုရင်ငိုက်ပြီးဘလို့မှချိန်လို့မရတော့ဘလို့မှဟိုပေါ့ဘယ်လောက်ထိငိုက်လဲတော်တော်ငိုက်တယ်စားပြီးဆိုရင်အဲငိုက်ဆိုရင်အတွေးပြောင်းအာယုံဖြူကန်ပြောင်းတော့ပေါ့အာဗုဒ္ဓံသူတိတို့ပြောင်းအမှတ်တယ်တစ်ချက်ပဲရတယ်ပြန်ငိုက်ပြန်မရရင်မတည့်ရက်လိုက်မတည့်ရက်လိုက်ဆိုရင် तू ကသတိနဲ့ဆက်ဆက်ရင်တော့အရှုခံတွေးချက်မတွေးချက်ပေါ့ဘာကြောင့်ခြေတော့ထင်းနေရတော့လေအဲ့လိုနဲ့တကူလုံးခြုံကြည့်သူရက်တဲ့ခါမှာအဲခြေတော့မှာအရှုခံရက်ကံမထမ်းမှာထင်ရှားအဲ့ထင်ရှားတော့သူကထင်းနေရတယ်ရှုခံတွေးတယ်ထင်းနေရတယ်ရှုခံတွေးနေတယ်ငိုက်တဲ့စိတ်ကပျောက်သွားပျောက်တဲ့ခါနောက်ပိုင်းမထင်းထီတော့သူ့အချိန်နဲ့သူသွားတော့အဲခြုံကြည့်လိုက်တဲ့ခါမှာသဘောတွေတွေးအဲတွေးနေတဲ့ခါမှာအဲရက်ကံမထမ်းလေးကရက်ရင်ရက်ရင်ခြေတော့တွေပူလာတယ်အဲ့မှာတော်တော်လေးဖောက်ပြန်လာတင်းပူလာအဲ့လိုမျိုးဖြစ်တော့အင်းငိုင်းချိန်မရတော့အပြောင်းလဲလေးဖြစ်သွားတော့မှာအဲ့ကြောင့်မို့တခါကျရင်နီးချင်းတွေတစ်ခုမှခက်ခဲဖြစ်လာလို့နီးစနစ်ပြောင်းလို့မရရင်ဣရိယာပုတ်ပြောင်းဖြစ်ဣရိယာပုတ်ပြောင်းလို့ဆိုတာဟိုလိုမျိုးလေးသတိမလွတ်ပဲထိုင်တယ်ထိုင်ရမျိုးအသာလေးဣရိယာပြောင်းပြီးတော့ခဏလေးထိုင်ရနေချက်ချင်းမရက်လာနိုင်မှာအဲ့ဒါဆိုရင်ပြုတ်ကျတတ်တယ်ပြုတ်ကျတတ်တယ်မိုက်ကနေမူလဲတတ်တယ်တဲ့ညံဖြစ်တတ်တယ်ပါအဲ့ဒါထိုင်နေရကနေတက်တောက်တတဖြည်းဖြည်းလေးဣရိယာပုတ်ရွှေ့ချင်တော့လေးစင်းကြီးစင်းကြီးဖြည်းဖြည်းလေးအဲ့ဒါထားကြည့်ပေါ့အဲ့အဲ့လိုလုပ်ကြည့်လို့ရှိရင်ဣရိယာပုတ်တတိလည်းမလွတ်ဘူးဣရိယာပုတ်အပြောင်းလဲမှလည်းသဘောတွေတွေ့နေသေးတယ်အဲ့မတက်ရတဲ့နေထားမှလည်းကိုကတတိကောင်းနေတော့မှာအဲ့တမာတိမလွတ်တဲ့နေပဲအဲ့ဒါဆိုမှဘလို့မှမငိုက်တော့ရက်ကံမထိုင်ရလေအဲ့ဒါမဲ့ရှင်းရှားပါတော့ငိုက်တော့ငိုက်နိုင်မှာပေါ့နော်အဲဒါမဲ့ရက်ကံမထမ်းမှာတော့ဒီငိုင်းအိတ်ငိုက်ချင်းကိုကျွန်တော်ဒီပေါ့အဲ့လိုနီးနေဟိုဒီကြော်လွှားခဲ့တယ်ပေါ့နော်အဲအဲ့လိုဆိုရင်တော့ဒါတခြားဇင်းကြံတွေလည်းရှောက်လို့ရပါတယ်ဇင်းကြံကံမထမ်းတော့လေရက်ကံမထမ်းလေအနောက်ကိုမှီရအောင်လားဒီတိုင်းပဲဘာမှမရှိဘဲနဲ့ရက်နေရမှာလားအာကျွန်တော်တော့ကတော့မမှီဘူးပုံမှန်အားဖြင့်လည်းမမှီရပါဘူးမာဒီတိုင်းပဲတသာလေးပေါ့နော်ဟိုကိုယ့်ကိုတသာလေးပုံမှန်အနေထားပဲရက်ပေါ့အဲရက်တဲ့အခါမှာခြေထောက်နှစ်ဖက်အကွာဝေးကတအားကြီးကျဲလို့လည်းမရဘူးကျဲရင်လည်းတကြာမရနိုင်ဘူးဆုထိုင်ရင်လည်းလဲကြတတ်တယ်အဲကြောင့်မို့ဟိုတထွာလောက်အကွာပေါ့အဲအဲဝန်းကျင်လောက်ဘယ်ချီတဲ့ညာချီဖနောက်အကွာဝေးပေါ့အဲ့လောက်ထားပြီးရရင်ပိုတင့်တော်တယ်အဲပြီးလို့ရှိရင်လည်းပဲဖနာပြောဆိုထိုင်ရကနေရုတ်တရက်ချက်ချင်းမထားနဲ့အဲဟိုပြုတ်ကျတတ်တယ်ပေါ့နော်မိုက်ကနေမူးလဲတတ်တယ်အဲအဲ့လိုမျိုးနဲ့သိထားတယ်ကျန်တဲ့ရက်ကမထမ်းရှုနီးကြီးကကြတော့ဒီထိုင်ရှုနီးနဲ့တိတ်မကွာပါဘူးဆက်စရင်ခြုံကြည့်ရင်လည်းသဘောတွေ့တာနဲ့ဘောပြန်ရှူတာပါပဲ။ဟုတ်မှာ။ဟိုဘောကိုအင်းငိုင်းလာလို့ရှိရင်ခုနကကျွန်တော်ပြောသလိုပေါ့နော်။ဟိုနေသားဒီရှုနီးတွေကိုဟိုကတ်နေတဲ့ဥစ္စာကိုမျောလိုက်နေတာဥစ္စာကိုအလိုနည်းနည်းပြင်ကြည့်။ဘလို့မှပြင်လို့မရရင်တော့ဣရိယာပုတ်လေးပြောင်းပြီးတော့ရှူကြည့်ပေါ့နော်။အကယ်၍မတ်တရက်တို့လေအကယ်၍ပြုတ်ကျမှကြောက်လို့ရှိရင်ဟိုခုံလေးတွေပါလေအစ်မလေးထားလို့ရလားမသိဘူးဒီနေ့ပါကင်လို့ရတာပြုတ်ကြမှာကြောက်လို့ဒီပတ်တရရဲ့ဟုတ်ကဲ့ရပါလေမဒါတော့ဟိုဒီပေါ့ဒါကတော့ဆက်ဆပိုင်းတော့မှဟိုထိုင်ရနဲ့အဲ့လိုချက်ချင်းမလေးကြည့်ကြည့်ရင်လေကိုယ့်ကိုတနေ့သီးသန့်ရက်ကံထိုင်အောင်9မိနစ်ကနေစားကြည့်ကြည့်ပါပါအဲ့ဒါဆိုရင်တော့ဟိုကြောက်မကြောက်ထိတော့ဘူးမှန်တော့မကြောက်တော့မကြောက်အောင်အဲတခါတော့အဲ့လိုရက်ကံထိုင်လုပ်ရင်လည်းပြုတ်ကြဘူးလေဟိုရုတ်တရက်ထလာလို့လေရုတ်တရက်ကိုကဝေဒနာကြီးပြင်းထန်နေတော့ဣရိယာပုတ်ပြောင်းပြီးရှုမယ်ဆိုတော့ရှုလိုက်တာဝေဒနာကလည်းမလျော့သေးတဲ့အချိန်မှာရုတ်တရက်ဆက်ကနေထတာဘုံနဲ့ပြုတ်ချက်အဲ့လိုမျိုးနေထားတာရှိနေအကြောင်းကျွန်တော်ပြောတယ်ချက်ချင်းမထနိုင်ဆိုတော့ဟုတ်ဟုတ်ကဲ့အဲ့ဒါဆိုရင်ဟိုရက်ကံမထမ်းကိုတီချာဖြစ်ဖြစ်လဲလေ့ကျင့်ကြည့်ပေါ့နော်9မိနစ်ပါဖြစ်9မိနစ်ကစားကြည့်ပေါ့ကိုနိုင်တော့ပေါ့နော်ကျေးဇူးတင်ပါတယ်ဟုတ်ကဲ့မရက်ကံမထမ်းကိုလေဟိုစင်းညံရှောက်ရင်းနဲ့လေညောင်းလာရင်ဖြစ်ရင်လေအမနဲ့အဲ့လိုပေါ့ခဏလေးနားပြီးတော့လေ
ไอ้เฉยมายัดแต่เฉยมาเนเน่ไอ้โหลอะโหโหโหอะเย็นเลี้ยงจริงปูอเซ็งเปิ่มะทีเนี่ยมาโหอเซ็งเนี่ยช่างเนี่ยดิဟုတ်ညောင်းွားတဲ့အခါမှာပဲဖြစ်ဖြစ်အဲအဲ့လိုမျိုးနည်းနည်းလေးဟိုတစ်ဖက်ကိုဥမာနှဲ့မယ်ဆိုလို့ရှိရင်မနှဲ့ခင်မှာရက်နေတဲ့အနေထားပေါ့နော်အဲ့လိုပုံစံလေးနည်းနည်းဟောဖြစ်သွားမယ်ဆိုရင်ဟိုပြုတ်ကြရတယ်ဗျာညာလေးဟိုမဖြစ်လောက်ဘူးတဲ့နည်းနည်းဆန်းပြီးတော့လေအဲ့ဒါလေးနဲ့လေးတင်အစီပြင်မယ်လို့ဆန်းကြည့်တာအောင်မှာဆန်းပြီးတော့လေးကျင့်ကြည့်တာဟုတ်တယ်မှာဒီဆဆောက်ကြီးလေးကျင့်မရှိသေးရင်တော့နည်းနည်းချင်းလေးကျင့်ကြည့်ပေါ့နော်ရောတရကြီးလက်ဆိုင်လေဟုတ်အနေရောမရှိဘူးလက်တမ်းတန်းကတော့မအိမ်မအိမ်ငိုက်တော့တည်ကြတယ်။ဒါလည်းဟုတ်တယ်။ကိုအဲ့တော့ထိန်းထိန်းနည်းနည်းတော့ပထမတော့ထိန်းနေရတာ။ထိန်းနေရတဲ့စိတ်နဲ့ကိုအိမ်မငိုက်တော့ဆက်စကြည့်ဆိုရင်ဟိုသူကဒီမှာတတိလွတ်တာနဲ့လေပြုတ်ကျတတ်တယ်လေ။ပြုတ်ကျတတ်တော့ပြုတ်ကျမှကြောက်တဲ့စိတ်နဲ့ပထမထိန်းနေတာเนาะထိန်းနေရင်လည်းပဲတတိကရှိွားပြီးတော့လေ။အဲရက်ကမထမ်းကတော့များအဖြစ်မအိမ်ကဘူးเนาะတော်တော်ကြကြလဲတော်တော်ကြကြလဲမှတ်နိုင်တယ်ရက်ကမထမ်းလဲရလေတုတ်ကြမှာကြောက်ရင်เนาะရက်ရင်းနဲ့တုတ်ကြမှာကြောက်ရင်เนาะဟိုလဲရန်တစ်ခုနားလေးမှာကိုယ့်အကူမပြုတ်ကြအောင်ညှက်နေလိုက်ပြီเนาะ okay ဟိုမြောက်မြောက်ဦးတရားစခန်းမှာဆိုရင်နေ့လယ်ဘန်းဆိုရင်ဗာချမင်းစားပြီးတင်ပြီးရက်ကမထမ်းလဲမှတ်ခိုင်းတယ်လေ7နိုင်မှာစမှတ်ရတာဟုတ်စားနိုင်စားမှရတော့စားပြီးတာနဲ့ချက်ချင်းမှရတော့အဲ့ဒါရက်ကနေစားဘာလို့ဟုတ်တယ်နော်ရက်ကမထမ်းတော့ဟုတ်ပါဘာလို့လဲမြောက်ဆရာတော့ desk camera ဒီရက်ကမထမ်းဟိုတော်တော်လေးသဘောပေါက်အမတော့အိမ်ကနေဝင်မီးစနစ်ပေါ့တော့ဝင်လာတော့မဟုတ်ဘူး online နဲ့ဝင်လာ3000လောက်ဝင်ပြီလေဟိုဆယ်ရက်3000လေးအဲ့ဆယ်ဟိုဟာဆို7နိုင်ဆိုလို့ရှိရင်သူရက်ကမထမ်းလောက်ခိုင်းတယ်တုတ်ကြမှာကြာရင်တော့ဘာနေနားပြပါပြကိုပါတော့ဟိုကဘာယူပြီးတော့ရက်တာပေါ့နော်မောင်လေးပြောသူ့ကိုထိုင်ထိုင်ချင်းမှအိမ်ငိုင်းလို့ရက်မယ်ဆိုတော့တတိကလေးနဲ့ရက်ပါလေတတိကလေးနဲ့ရက်အဲတတော်လဲအဲ့ဒါတော့တချို့အဆင်ပြေတဲ့လူကတော့ရက်ကမထမ်းကြတော့မပို့ပြီးတော့အဆင်ပြေတယ်မှန်ရတာလေတတိပုံရှိပါဟုတ်ကျေးဇူးတင်ပါတယ်မဟုတ်ပါဟုတ်တယ်အန်ဒီတင်နေခိုင်းပါမတော်လာကြည့်ရင်ခင်ဗျာမလေးဟောအောင်ပါအဲ့ဆိုရင်မလာကြည့်ဟောမလေးဖွင့်ပါအဲ့မင်္ဂလာပါအဟောပါโอเคမင်္ဂလာပါကျမပြောလို့ရပါလားရှင်ဟောရပါโอเคပါဟောအောင်ဟုတ်ကျမလေဝေဒနာရှုတဲ့အခါမြတ်တဏ္ဍာဝပြောတယ်လို့ပါနော်ငိုင်ငိုင်ပြီးခဏခဏဖြစ်သွားတာပေါ့အဲအဲ့ဒါကိုဟိုဒီနေ့ကနေ session မဆရာတော်ရဲ့တရားကိုအာနာပါနာရှုနေတာမှတ်လိုက်တဲ့အခါဘယ်လိုမှတ်လဲကျမရင်တော့နေပြီးတော့တမထနဲ့ရှုခဲ့တာများတော့လေအာနာပါနာကိုအရှိခင်ပြီးတော့ရှုတယ်လေရဲ့ပုံမလေရဲ့သဘောကိုလေးသိတယ်အဲ့ဒါထိမှုသဘောကိုလေးပူတယ်တွို့တယ်တင်းတဲ့သဘောကိုလေးတွေးလာတယ်အဲ့မှာအဲ့လိုဖြစ်တဲ့အခါမှာတခြားရဲ့ကိုယ့်ရဲ့အောက်ပိုင်းပေါ်တော့အဲ့လိုရှို့လိုက်တယ်ဆိုတာနဲ့ကိုယ့်ရဲ့ခံတာပေါ့စိတ်ပိုင်းဆိုတော့ဘာမှတော့ခံစားမှုမတွေ့ရဘူးနော်အဲ့လိုရှို့တဲ့အခါမှာကိုယ်တွေတို့တွေတွေ့နေတဲ့ဘောကိုနည်းရကိုယ့်ရဲ့အောက်ပိုင်းမှာရှို့ရတာတော့ရှို့လို့တော့ရတော့တာပေါ့ဒီတစ်ခေါက်ကြရင်အာဆက်ရှင်နဲ့ဆရာတော်ရဲ့တရားရှို့နေမှာအာနာပါနာရှို့တဲ့အခါကအဆရာတော်ကဘာပြောလဲဆိုတော့နှာခေါင်းမှာနေပြီးကြည့်တဲ့အခါကလေသူရဲ့နေရာကိုပိန့်ပွိုင်းနေရပေါ့နော်ဆရာဆရာကြီးပြောတယ်လို့ပုံစံဘလုံးခေါင်းထဲကနေပြီးအရာဝဲတူတူကိုဘေးကမကြည့်ပြီးတိတိကြည့်တယ်လို့ကြည့်ပြီးတော့တရားအထုတ်တဲ့အခါမှာစိတ်ပါလက်ပါစိတ်ဝင်တစားကိုရှုရမယ်အဲ့လိုရှုလာတဲ့အခါမှာတရားဆိုတာတက်လွယ်တယ်လေအဲ့ဒါကိုတပည့်အကျွန်မအသေးစားနားထောင်ပါတယ်နားထောင်ရှုလာတဲ့အခါမှာဒီဝေဒနာရှုတဲ့အခါမှာတော်တော်လေးကိုအကျိုးသက်ရမှာကိုတွေ့ရတယ်ပထမတော့ကဝေဒနာကိုနေပြီးထိုက်တက်ရှုရရင်အဲနည်းနည်းခွာကြည့်ခွာတော့ဒီအာနာပါနနဲ့ရှုပြီးတော့ဝေဒနာပြင်းနေတာရှုရနေရှုတယ်ဒီတစ်ခေါက်ကြတော့စောင့်ကြည့်တာလည်းမလုပ်တော့ဘူးခြုံကြည့်တာကိုလည်းမလုပ်တော့ဘူးဟောလေအဲ့လိုမျိုးဝေဒနာပြင်းတာကိုတွေ့လိုက်တဲ့အခါပူတယ်တင်းတယ်ပူတဲ့သဘောကိုတော့အေးစစ်စစ်မှတ်လို့ရတယ်အ
ဒါပေမဲ့တင်းတာနဲ့တွန်းတဲ့သဘောကြားတဲ့ခါကျခုခံထားကလည်းမဆယ်ရအရန်ကိုတင်းပြီးဆွဲတယ်လို့ပုံစံမျိုးခံစားရတယ်တော်တော်လေးတော့ဝေဒနာလေးပြင်းတယ်အဲ့လိုဖြစ်လာတဲ့ခါဘယ်လိုဖြစ်လဲစိတ်ပါလဲပါလဲကျလဲပါလဲသဘောဆိုတာဖောက်ပြန်မှုသဘောတရားနည်းနည်းလေးနောက်ဆုတ်လိုက်ပြီးတော့ကြည့်တဲ့အခါမှာဝေဒနာရဲ့ဖောက်ပြန်ပေါ်လို့သဘောတရားကိုကြည့်ရတယ်အာရဏေကိုအာယုံစိတ်ပါဝင်စားန
ยงโหมจิตตบอเตยโหนี่ภิรจิไล่เดอะลุตบอเตยจิไล่เดคามาเลอะลุเมียวตวยอะเลยซอปูราเลตวยอะเลเต็นเนเต็นน่ะเลตวยอะเลตงเนหาลภิยารามะตะคุณะทูอะลุผ่องเปลี่ยนปังชินๆเล่นๆโหตีภิรเลสัยอะแท้ๆมีอะเมียนขึ้นไล่เดคาชูอะเลตลอดเลโหก้าวภิรอะลุปုံเซนเมชูอะราโดตวยเดทาใบแม อะโลชูชินชูไล่ได้อาคามาတော့ก็เลยอเชิงเสร็จอ๋อพี่รอชูโหยได้ทําแม้เสร็จพี่รอกูเอากูတော့พอเสร็จพี่รอนายเฉยรอชูเอาเหมือนสุดาก็ตะโบปอมไม่ได้อะแล้วเราเนี่ยเว้ยอะแล้วพาพี่รอเสร็จลงเอาเหมือนมามีดนาชูดาเลยดาตะๆชูดาบ่เนาะตะเซ็งนี่โหตะๆชูไล่มีดนาโหที่ได้ชูดาบ่เนาะဟုတ်တယ်มีดนาโหตะเซ็งนี่โหชูได้ขาจ้ะတော့โหโกก็ เวทนาก็တော့ပေါ်တယ်ကိုကမခံစားရဘူးเนาะနားလဲဟောင်မခံစားရဘူးသူ့ရဲ့သဘောသဘောပေါက်အောင်ရှုနိုင်တာပေါ့အဲ့ဒါတော့ဒဇိန်လို့တဲတဲရှုလိုက်တာတဲတဲရှုတော့เวทนาကိုလည်းသဘောပေါက်တယ်เวทนามาဖြစ်တဲ့ရုပ်သဘောသဘောပေါက်တယ်ပေါ့ကိုကတဲတဲရှုနိုင်တာပေါ့เนาะနောက်ပြီးတော့သူ့ကိုလည်းစရှုကလေးကခွာရှုတို့လေခွာရှုတဲ့ခါကျတော့ကိုမဟုတ်ဘူးပေါ့နာတာကသူ့ဘာသာသူယောဂနာတာကြယောဂနာတာကိုခံစားရတာစ
ဒီလိုပဲထိုင်ကြည့်ရောဂါနာတာပြတယ်စိတ်ကလည်းဒုက္ခခံစားတယ်ထောင်းထိုင်ကြည့်နေနိုင်တဲ့ခါကျမှမအဲ့ဒါကိုတဲ့တဲ့တသာလေးကြည့်နေသွားတာပေါ့နော်အဲ့လိုရှုတာအကောင်းဆုံးပဲဆရာလည်းအဲ့ဒါကိုပြောတယ်အဲ့ဒီရှုနေကအကောင်းဆုံးပဲဝေဒနာကိုသဘောပေါက်အောင်ရှုနိုင်တယ်ပေါ့အဲ့တော့တဏှာကြီးပြည့်တဲ့အခါမှာဒီဝေဒနာကပြောင်းချင်တယ်ပြောင်းသွားမယ်မပြောင်းချင်တယ်မပြောင်းဘူးတဏှာကြီးပ
เออจม้าတို့ကအဲဝေဒနာပေါ်မှာလုံးဝသဘောပေါက်ပါတယ်အဲ့တော့จม้าတို့ကအဲဝိပဿနာဖြစ်အောင်ရှုရဲခါမှာကြားအောင်ရှုရမှာမဟုတ်ဘူးလေဟိုဝေဒနာကိုဝိပဿနာဖြစ်အောင်ရှုရဲခါမှာညံဖြစ်အောင်ရှုရမှာရှိတယ်သူ့ကိုကြောက်ချင်တဲ့စိတ်နဲ့ရှုရမှာမဟုတ်ဘူးကြောက်ချင်တဲ့စိတ်နဲ့ရှုရအကြတချို့ကြတော့တမထပါတော့တမာရီအာကောင်းလာဝေဒနာကြောက်ပါတယ်တမာရီအာကောင်းလာကြောက်ပြီးမညံမဖြစ်ဘူးအခုက
piano, in him, my piano, how good, put in the mobile, you know, to pour a pound, they pour a piano. Time to bother to be on it. And do you say, Gale, Tali, who do you look in it, a dinner, do you need it, do you say, Gale, ding? Time to go on lime cans, are a cajaro. Do a chain be that he come off my night. Do you change your wallet against the submass of my night? Do you belong on that? Tamamello, to have the end out and I went a night time, eh? จောက်ขึ้นเลยจောက်ว่าเลยจောက်ยินเนี่ยก็ไม่ไม่ไม่เนี่ยตะเปลี่ยนบ่ล่ะไอ้เต็นน่ะดูล่ะหน่าล่ะอย่าบ่เนาะเปลี่ยนบ่ล่ะเลยไอ้เราตัวบ่ออกมากว่าเราตัวบ่ออกมาไม่ได้อ่ะเว้ยพี่รู้สิโหเวทนาถ้าดีหน้าหน้าได้จริงเลยเว้ยพี่ๆบ่เนาะตัวตัวตัดตาว่าล่ะไอ้พี่ไม่ไม่ไม่เนี่ยเปลี่ยนดูล่ะถ้าตู้ตะโบโหก้มแม่กระเดะถ้าตู้โหโหคั่นจริงเลยไม่คั่นจริงหมู่บ่เนาะใจเต็มไม่ใจอยู่ถ้าหมูย
ตัวเองโหลเตเลชุดาบ่ตะเกยတော့ดิอะถ้าได้ชุดได้ตาตองโซมเวตะชาโหโหเตเนี่ยดิจ๊ะอีอะไรเปล่าบ่ดิเอชุดาดิอกုံลงเนี่ยมาบ่เนาะเวทนาชุดนี่อายีเดมาอะละกองโซมเวเดบาบ่นะสออะละก็เนี่ยผิดเลยเวทนาตัวบ่ป่าวจิมารุเลยตัวบ่ป่าวอ๋อมเวอุปัตตนาชุดาบาบ่ผิดๆบ่เนาะกายเวทนาสิทธิ์อารมณ์ตัวบ่ป่าวชุดเลยตัวจําบ่มาอกูชุดเลยเนี่ยတော့ไอ้ไดมเว ဘလို့ဆက်ရှုရမလဲဆိုနောက်တစ်ချိန်နဲ့အဲ့လိုပုံရင်အတိုင်းပဲရှုတကယ်လို့များဆက်ထိုင်နိုင်တယ်အတိုင်းပဲရှုပေါ့နော်အဲ့လိုရှုလိုက်တဲ့အခါမှာလေဘလို့ပြောမလဲဝေဒနာနဲ့ပတ်သက်တဲ့ confidence ရှိတော့တယ်ပြီးလို့ရှိရင်အဲ့ဝေဒနာကိုရှုတဲ့အခါမှာပြတ်ဖို့သဘောမျိုးဆရာကြီးပြောတယ်လို့ပဲဝေဒနာကိုမိတ်ဆွေလိုလေးလို့အောင်အဲ့ဒါဝေဒနာရဲ့သဘောပေါ့ကိုအမျက်ထုတ်အောင်ဟုတ်တယ်
ตัวอลุลุเลยอะหลุမျိုးဖြစ်ပြီးတော့ရှုတဲ့ခါမှာလေပူတဲ့ဟာတစ်ခုတည်းလည်းမဟုတ်ပူတာလည်းတွေ့လိုက်တဲ့တင်းတာလည်းတွေ့ရတယ်တိုးတာလည်းဒါပေမဲ့ပူတဲ့သဘောကိုဖီလင်းရှုရတဲ့ခါမှာဘယ်လိုပဲပူစေပူတဲ့ဟာကိုလည်းရှုရရင်ဒါပေမဲ့တင်းတာနဲ့တိုးတာသဘောကြတော့နည်းနည်းပေါ့ပါလေဘယ်လိုပြောမလဲဟိုမာယာများတယ်အဲ့ဒါမာယာများတဲ့ဟာကိုလည်းကိုယ့်ဟာကိုထိန်းလို့ထိန်းလို့ထိန်းလ
in the land and relaxly, the lota, short time. Go go shoot in the land, but the little honey in a relaxly low in tea, relaxing low in tea, you know. I do it here. The cardigan, a door, a donut of a bong the news, or she only a pit in the yard, bully. Play a seal, let the loading. Check nap on the nudie, hot in yawly, alumnity, she thought about tomorrow, Marty. Alumna to do you, Peter, who lay a seal, a young, not long, don't go to McCann, I move on. အဲ့လိုပုံစံမျိုးလို့ဖြစ်တော့တယ်အသားတွေပါတယ်ဆက်ဆက်ဆက်ပုံစံမျိုးတုံရအဲ့လိုမျိုးလုံးထွင်းလိုက်တယ်အကြက်လိုရတယ်ဒါမှမဟုတ်ဆိုလို့ရှိရင်လာလာမှာမြင်မြင်လေးနောက်ပိုင်းဆိုလို့ရှိရင်အဲ့ဒါမလာတော့အဲ့လိုဆိုလို့ရှိရင်ဘယ်လိုမျိုးရှူရမယ်ဆိုတော့ဟိုကတိတ်တော့ပြီဆိုတော့အဲ့လိုပုံစံမျိုးတော့ရှူရတာတော့တော်တော်လေးတော့ရှူရတာနည်းနည်းတော့အဆင်ပြေလာတယ်အမားထဲကဘယ်လိုပြန်လေးချက
ก็ตัวอาจารย์สอนอ่ะเนาะเสียก็တော့ถ้าดิโดนเสียสอนดิเสียย่อแต่เสียรอดิโอ้ดิโดๆลงลงเปล่าไล่ได้เนี่ยมากูอ่ะโหเมนก็ตบอป่าวบ่ดิดีเวทนาพอมาถ้าบ่รู้สิใส่พอมากายอ่ะพอมาจมรู้ว่าตบอป่าวบ่ชื่อออกขึ้นแต่ตัวจังกูเนี่ยจ้ะแล้วบ่รู้ลงเนี่ยอเส้นดีมั้ยเลยสอคบตะกูปုံแต่อเมียวๆเนี่ยอะแจสลงจิอ่ะดิแล้วจิโลอเส้นดีลาบีสมมุติเนาะงาดิโลลงเนี่ยอเส้นดีมั้ยเลยสอเออปုံแล้วตบอป่าว ပြီးလို့ရှိရင်ဟိုလေတရားထိုင်မှုဆိုတာเนี่ยပုံမှားလေဆိုတာလေကိုယ်စိတ်ကအော်တိုလေရီဗျူးအမြင်တဲ့လုပ်တယ်ဟုတ်ဒါကဒီလိုဖြစ်သွားတယ်အဲ့ဒါဆိုဒါဆိုဘယ်လိုလုပ်ရမှာဆိုပို့ရတယ်အဲ့လိုမျိုးတွေးလို့ပုံစံတော့နောက်တစ်ခါရှုတဲ့အခါမှာဆိုလို့ရှိရင်အဲ့ဒါလေးကိုကျင်တဲ့ဟာအတွက်အဆင်အထောက်ကိုဖြစ်သွားတာပေါ့နော်ဟုတ်ကဲ့အဲ့အဲ့လိုမျိုးတော့လုပ်ဒါပေမဲ့နေစဉ
ဟုတ်ပါဆိုကပစ္စည်းတခုထီဆိုထီလို့မြင်လိုက်တယ်အဲ့ဒါဘာထီလဲဆိုတော့မြင်တဲ့သဘောဆိုတဲ့သဘောကိုတော့ပေါက်တယ်ဒါပေမဲ့ဟိုဟာလေအသင်ရှူရတယ်လို့ပုံစံမျိုးတော့မရသေးဘူးအဲ့လိုမျိုးတော့ဖြစ်မြင်တဲ့သဘောကတော့ဒါဟုတ်တယ်နည်းနည်းခက်တယ်မြင်တဲ့သဘောကကိုယ်မြင်လိုက်တာနဲ့ဒီလို့ရှုပ်နေကြမဟုတ်ရင်တော့ကိုမြင်တဲ့အယုံပေါ်ကိုပဲတော်တော်ပြီးတော့ရသွားတာเนาะ တကယ်တော့မြင်တဲ့သဘောကကိုယ်ကကိုယ်စိတ်မှာပဲမြင်လိုက်တယ်ဆိုတဲ့ဟာလောက်ပဲသိရမှာဆိုတော့အဲ့ဒါကတော့ဒီကြားတဲ့သဘောတွေထိတဲ့သဘောတွေတော်တော်လေးကျင့်ပြီးတော့မှာပဲဟိုဒါအောင်ပိုင်တော့မှာမြင်တဲ့သဘောကလေဟိုတေချာမှတ်နိုင်တာဒါမှမဟုတ်လို့ကိုယ်ကကြည့်လိုက်တာလဲစာအုပ်ကိုကြည့်ရင်စာအုပ်လို့တန်းရောက်သွားတာများတာပေါ့နော်ဒီအရင်နဲ့ကိုယ်စိတ်မှာပဲမြင်နိုင်ဆိုတဲ့သဘောကြီးကိုမမ
ตัวบาตัวตุ้ยว่ามั้ยโหมะล้อเนี่ยบ่เนาะมะล้อเนี่ยแล้วอยู่ๆจะเชิญจ่ายตุ้ยว่าเนาะตะคาตุ้ยว่าพี่ตะบอป่าว่าเนาะเอ้นอกสุดเนาะออมีเนี่ยสว่าดิโลแค่ดิโลตะบอป่าว่าเนาะดิติว่ามาเนาะเนเน่တော့มีน่ะก็တော့จ๋นน่ะเล่จิมีมาอย่างอ๋อยิงว่าน้าโหตะคู่ไม่เห็นน่ะก็ดิอ่าอะม่าก็เลยว่าอานาปานะโหอาเต็นน่ะบ่เนาะอะไรชูอ่ะอะไรชูไปแล้วเป็นได้เนี่ยชูล่ะบ่เนาะ Now, I don't know, surely I have his role while a pound of pain high. The cow, young widow, Schumann, I would say them in every tiny tea daddy. A alopon the moon and lay widow, look in Pogama. Matania by me. Mama Anabana, Loma Pine, Anabana, you the who three chatting your dream. Can I go to Bulong get on a penny habit? Oh, Pombe, my team, I'm hoping habit. Like shooting to do well, me. Jamanga, Sasa Jima, Anna Banana, Wamia. May I pump in the Miao? Tina ne Maya. A tea ne Yama, you the boy, G, be there a chain, Mamma, Tina ne Maya, Tina ne Yama, you know, I know you the woman you gave.
ที่ได้เนี่ยเล่าโหตะมาถะตะบอมิวไปยาแกอ่ะบ่เนาะนาวเสียอันเนี่ยเตชาติมาไปดิปัญญาดิตะมาดิยุทธินเนี่ยตีတော့เตชาเจ็บี้ได้เฉยมานาวบายเสียอาฆาตจมารู้ดิมาปิกินาดิโหถั่วพี่တော့ซุนุยเปโพโหลပြောได้ขาจ้ะจมารู้นี่เนาะจ้ะอารมณ์ซุนุยเปโพอ่ะโกเมมูมาဖြစ်มาดิโกลงตัดมาဖြစ်มาบ่จมารู้จ้ะมาวินิถั่วลีโหพ้องเนี่ยไปเนี่ยโหแม่จีนะตุตุกูเวอารมณ์เป็นเนี่ยไว้จริงๆนั้นนึกทีได้เนี่ยมาเลยถ่าเวเต
ตะแท้ဝင်သွားလို့ရှိရင်ဘောเนาะကျမတို့ရှူသွင်းနေဆိုတစ်ချက်ဝင်သွားလို့ရှိရင်အဲ့မှာတိုးဝင်သွားတဲ့ညာတိုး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 အများကြီးပဲတွေ့ရထွက်တဲ့ညာမှာအရင်တော့တော့ကျွန်တော်မရခဲ့တဲ့ဟာကိုအခုကျတော့အာယုံတွေ့ရရတယ်ဘောเนาะအဲ့တော့ဖောင်းပေဆိုတဲ့အဲ့လိုပဲဖောင်းနေဆိုရင်တစ်ဖောင်းမှာပဲဖောင်းနေရအများကြီးပဲဖောင်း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 ပြီးတော့အဲ့ပြီးပြီးပိန်သွားလို
ဒီအခုထိတဲ့နေရာမှာပဲရုပ်သဘောရောနံသဘောရောအားလုံးကိုကြည့်ရပြီးတဲ့ချိန်ကျတော့ခန္ဓာကိုယ်တစ်ခုလုံးမှာမလမ်းမနှစ်ခုထိတဲ့နေရာဖြစ်လက်နဲ့ဖတ်ထတဲ့နေရာပဲဖြစ်ဖြစ်ပေါ့နော်ခြေဘဝနဲ့ကျန်ထိတဲ့နေရာပဲဘယ်နေရာဖြစ်ဖြစ်ပေါ့နော်အာယုံပြုတ်ပြီးတော့ဒီလိုမှတ်တဲ့ခါကျတော့အားလုံးမှတ်တတ်သွားတယ်ပေါ့နော်အဲ့တော့မမလည်းအခုဒါဝင်နေထွက်နေအာနာပါနာကိုအားတက်နေ
ไอ้อะไรจะดูไปอารมณ์มันจะดูไปโอ้ปอลาเนี่ยฮะมาตัวเนี่ยตัวเต็นเนี่ยตัวปูเนี่ยตัวไอ้ลูกเช็ดเช็ดเช็ดมันก็เนาะเนี่ยว่ามันดีเลยแต่แม่ลูกไม่อะไรฮะแล้วกูจะบอกเปล่าอารมณ์ว่าดูดูไปไอ้อะไรจะดูแล้วไล่มาจีบาร์ตคู่ทุจริตเลยสิอ๋อขนาดกูรู้ว่าดีแต่บอกเลยจีบาร์เวลาสุดเลยที่กูก็มาดิเนี่ยตะคุยอะไรวะเนาะ ขนาดกูรู้ว่าเบเนียเวชิจีดีแต่บอกเลยจีบาร์เวลาโอ้พ่อแม่ไม่ใช่ไม่ใช่เว็บยานี่ละบาร์ลาสุดเลยฮะว่าเพี้ยตัวอย่างวันเนาะไอ้ลูกจะเนียจีบีเนาะไอ้ลูกกูรู้แน่ว่าแม่จีไล่ลูกชิ่งเนาะไอ้ที่อาลีบาร์เสียเล็กมาขายมาตัวกูรู้ชงจีลูกเสียเบลเลตัวกูรู้มาไล่แม่จีบ่เนาะตัวกูรู้ว่าไล่แม่จีลูกชิ่งเนาะเอาเบเนียเวชิจีปูโดที่มาเลยไอ้เด็กพ่อเป็นอะไรพ่อเป็นอะไรเป็นตัวกูรู้มาที่ฉันบอกว่าพ่อแม่ไ
ဟုတ်ပါဘူးဆရာကျေးဇူးတင်ပါတယ်ဟုတ်မင်္ဂလာပါဆရာကြီးဟုတ်မကြည့်ရမလဲအနာပတနေရတဲ့မှတ်တတ်သွားရင်တခြားညာတွေမှားမယ်တိုက်မှတ်ကြည့်ရမယ်အဲ တခြားနေရာတွေလည်းမှတ်တတ်သွားရင်နောက်တစ်ဆင့်ကနေရာမရွေးဘဲနဲ့ခြုံကြည့်ပြီးတော့ပေါ်ရအောင်မှတ်တတ်အောင်မယ်နော်ဟုတ်ပါလားဟုတ်ပါလားအမင်ရတော့နော်အဲ့တော့တနေရာမှတ်တတ်ရုံလောက်နဲ့တော့ဟိုညာကဖြစ်တော့ဖြစ်တယ်အာမကောင်းဘူးနော်တနေရာမှတ်တတ်မှလည်းညာဖြစ်တော့ဖြစ်တယ်အာမကောင်းဘူးအဲနေရာတော်တော်များများမှတ်တတ်ရင် ညာအပူကောင်းတယ်အပူကောင်းတယ်အဲနောက်ပြီးတော့နေရာတော်တော်များများမှတ်တတ်ပြီးရင်နေရာမရွေးဘဲနဲ့မှတ်တတ်အောင်မယ်အဲ့ဒါမှညာပူကောင်းတယ်နော်ဒါညာနေတိုးတက်အောင်ပြည့်နေနေပြီအများကြီးရှိသေးတယ်ခုနကအာနာပါနာမှာရုပ်တွေ့တယ်ပူရာတွေ့တယ်ပြက်တာတွေ့တယ်စိတ်တည်တယ်ဒါကအဲတဏ္ဍာဥပါပ္ပစီတညာပစ္စယပိကညာအခြေခံညာလောက်ဝယ်ရှိတယ်အာမကောင်းတယ် အမကောင်းတယ်အဲ့ဒါဒီယုတ်ဒီနံကိုပဲဒီလိုတွေ့တဲ့အပြင်နောက်ထပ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 ်တွေ့ရမယ်အဲဘာခေါ်မလဲဒီသေးတော့ဖိုင်းဒီသေးဖိုင်းနေများရှိသေးတယ်များရှိသေးတယ်နော်အဲ့ဒါတွေကဘာခေါ်မလဲဆိုတော့ကျွန်တော်တို့ကဟိုထပ်ဆင့်၄ချိန်ခံများလို့ခေါ်ရမှာပေါ့နော်အခြေခံ၄ချိန်ခံနေတက်ပြီးလို့ရှိရင်အဲ့ထပ်ဆင့်၄ချိန်ခံနေသင်ရအောင်ပါကြံသေးတယ်အများကြီးနော်ကြံသေးတယ် အလာအနာပနာမတ္တယံနောက်တခြားနေရာမှာတခြားနေရာမှာအဲ့ဒါဘိုင်မှာခေါင်းမှာငယ်တိမှာမတ္တယံမောင်သူညစီမှာဆုံးတယ်ထင်လို့လည်းနားတယ်ပြောနေလို့လည်းအဲ့ဒါဘိုင်ကလည်းပုံပို့ထားတယ်အပန်ပြခါရပါစားလို့ချေးအတိုင်မကြအောင်ချေး
အခုဒီတင်နားမှာတင်တာအခြေခံပဲတင်သေးတာအဲ့အခြေခံကျွမ်းကျင်အခြေခံကြည့်မြတ်သွားတဲ့လူတွေကိုကျွမ်းကျင်မှတ်နေများသာထပ်တင်အောင်မှာကျွန်တော်နော်အဲ့ဒါဟုတ်လားအဲ့လိုနဲ့လေဒီအခြေခံအခြေခံမကြည့်သေးဘဲနဲ့ဘောကျွမ်းကျင်တင်လို့မရဘူးနော်ဟုတ်လားညာနေကညာငါဖြစ်အောင်လောင်းနေတော့ဘာကူမှမနိုင်သေးဘူးညာတက်ကိုထဲအောင်မှာနော်အခုဖြစ်အောင်မနေတင်နေတာ ကျမလေးစတော်ကကျတော့ဒီဝင်လေထွက်လေရဲ့ဒီစတေရှင်ကိုပဲဒီခြိသွားတာဟာပဲဟိုဟာဖြစ်တယ်ခြိတယ်အဲ့ဒါလေးဆရာရက်နေပြောတာဟိုအားရဟိုအာယုံပြုတ်လို့ရှိရင်ပေါ်ရခင်အဲ့ဒါကိုတဲ့ခြိပါဆိုတော့ကျတော့ပြောတော့မှာကဒီခြိတော့မှာလာပြီးတော့မှပေါ်ရခါကျတော့ဒီနှာသီးပြားကိုခါတိုင်းလို့မကြည့်တော့ပဲနဲ့အာယုံပြုတ်ပြီးတဲ့ခါမှာဒီ ခြေထောက်ကိုပဲဟိုအာယုံပြုတ်လိုက်တော့တယ်အဲ့ဒီအချိန်မှာခြေထောက်နှစ်ဖက်စလုံးကနေပြီးတော့တိုးလာတယ်တင်းလာတယ်အဲ့လိုမျိုးတွေလှုပ်လှုပ်နေတာပြည့်တယ်အဲ့ဒါနဲ့ကြည့်ရင်ချင်းနဲ့စိတ်ထဲမှာနှစ်ခုပြည့်နေတာကျတော့နဲ့ခြေထောက်တစ်ဖက်ကိုပဲကြာမယ်တဲ့ဆိုတော့မှခြေထောက်တစ်ဖက်ကိုပဲနည်းနည်းအာယုံပြုတ်ပြီးတော့မှဟိုတော့မှထင်ရှားတဲ့တစ်ဖက်ကိုပဲကြည့်လိုက်ပါတယ်ရှင်အ
ဒီတုံးမရဲ့အတူချော်လေးကိုတွေ့လာတဲ့ချင်းအဲ့နေဘုရမချီတော်ကနေဘုရမခါတပြည့်ပြည့်နဲ့ဒီတင်ပစုံရိုးတွေတွေ့တယ်တင်ပစုံရိုးမှာလည်းပဲဒီကြီးတဲ့ခါမှာတအားကြီးပင်းပြင်းတော့ဖြစ်ဘူးနည်းနည်းတက်တာတယ်ခါလည်းတော့ဒီမပြင်းထန်ဘူးတက်တာပေမဲ့လို့သူကကြာနေတယ်ကြာနေတဲ့ခါကျတော့ဒီဘုရမနေဘုရမဒီဆရာပြောတယ်ဟိုလာဖြစ်တယ်ဆိုလို့ရှိရင် เนเนเปลี่ยนทันเลยเนเนก็ไม่คันน่ะมุสวยชုံจี้ไล่ไปสรแล้วก็จรแล้วมาชုံจี้เลยชုံจี้ได้เฉยมาแล้วตัวเปียงเล้มูอ่ะไม่ใช่รู้แล้วเต้นนี่ดีแหละอันนั้นแต่ก็แล้วมานี่มาเปลี่ยนพี่แล้วมาอะห่าโหชုံจี้พี่แล้วมาเราไม่ผิดมุสวยเลยตัวขวาจี้สรแล้วก็จรขวาพี่แล้วจี้แหละขวาจี้แล้วแล้วตัวอะเดี๋ยวไปเต้นนี่ดีแหละอันนั้นแต่ก็มาตะตริทาราก็ อันนี้ใหญ่อ่องโลไส้โกใหญ่อ่องโลถ้าสรก็จะไส้โกใหญ่อ่องเปลี่ยนท่าเลยไส้โกใหญ่ก็มาเอ้ออ่องท่าไส้เอ้เอ้เนี่ยเปลี่ยนจี้สรก็จะมาไอ้เฉยจะมาดีฉี่ดาวดีติ่มประสงค์อยู่อ่ะนี่มาดีตีนเนี่ยหาดีพี่มาลุช้ามัวด้วยล่ะเลยเช่นไอ้ลุช้ามัวเปียงแล้วมูละด้วยๆๆๆมาตัวทะพีพี่เนี่ยมาย่อๆว่ะเลยย่อซ้าไปมั้ยโลเลยตัวลงอะชิ้นเนาะตัวมาเปี่ยวเตือนอ่ะเนี่ยเลยติ่มเนี่ยเนี่ยโตลีโกจ๋านี่
ဒီဘိုက်ထဲလေအားနေပြီးတော့ဂရိဆိုတော့မှသူတွားရတော့မှဖြစ်တဲ့ခါကျတော့နည်းနည်းရော့သွားပါလေရှင်အဲဒါပေမဲ့တော့မှကြည့်တော့မာလာမာလာဆိုတော့အဲကြည့်တာဒီကတော့ပြောပါကြည့်တာဒီကတော့မှန်တယ်ဘယ်ချိန်ကိုကြည့်ရမယ်ဆိုတာကမှန်တယ်ကြည့်တာကတော့ဒီကြည့်နေတဲ့ကောင်မှန်တယ် ခုနကပြောတာရယ်စောင့်ကြည့်ရတယ်ချုံကြည့်ရတယ်ပါတီအကုန်ကြည့်နေကြတယ်ကောင်မှန်ဒါပေမဲ့ဘယ်ချိန်ဘယ်ကြည့်နေတော့ရမယ်ဆိုတာကိုနည်းနည်းလေးအဝင်ကိုကြမှာဖြစ်သေးဘူးမဖြစ်ဘူးဖြစ်နော်ဟုတ်လားအဲ့ဒါခါကျတော့ဒီတပတ်ဒီနေ့ပါနေဒီစာတာပြီးတနင်္လာနေ့ကျရင်အဲ့ဒီအကြည့်တွေပြန်တင်မယ်ပြန်တင်မယ်နော်ဟုတ်လားအဲ့တော့အဲ့တင်္လာနေ့ပြန်တက်ပြီးနော်ဒီကြားထဲမှာလည်းဒီကကျွ
ပြန်နားထောင်ပြီးတော့ပြန်နားထောင်မယ်အခုကအခုကဘာလို့ကြည်နီးတွေရောနေတယ်အခုပြောတဲ့ခါကျဟမ်ဟုတ်လားကြည်နီးတွေရောနေတော့ဘာဖြစ်လဲဆိုရောရမှာပညာတွေမှာကိုရောနေတာပရမတ်ကိုမရောက်သေးဘူးနော်အဲ
ပညာကိုကြည့်တဲ့အချိန်မှာနော်အဲခွာကြည့်တယ်တဲ့တဲ့ဒီဘာမှမလုပ်ရဘူးနော်တတိဒါဆောင်ကြည့်တတိဒါဆောင်ကြည့်အဆက်မပြတ်တီဒီနေ့ပဲသုံးအောင်တတိဒါဆောင်ကြည့်အဆက်မပြတ်တီအဲနော်အဆက်မပြတ်တီတော့မှသင်ရှားလာတော့မှစူးစိုက်ကြည့်စူးစိုက်ကြည့်တော့မှစူးစမ်းကြည့်စူးစမ်းကြည့်တော့မှသိလာမှတီအဲ့လိုသွားမှာနော်အဲ့တော့ဆရာမအနေနဲ့ကတော့ဒီနားနေလိုက်တဲ့တဲ့ပြောတာတွေနားထောင်တော့အခု တီနီးတွေကတော့တော်တော်များများအဲတီသွားပြီဒါပေမဲ့ဘယ်အချိန်မှာဘယ်ကြည့်နီးသုံးရမယ်ဆိုတာလေးနည်းနည်းလေးအာဝန်ကုန်ကြမဖြစ်သေးဘူးဖြစ်နေတယ်နော်ဟုတ်လားအဲ့တော့အဲဒီတလောက်တိထိုင်းကိုမစိုးပါဘူးတော်တော်လေးဒါတချို့သူဒီကြည့်နီးတွေတောင်မှဟိုမတိသေးတဲ့လူအများကြီးတဲ့ဆိုင်ဆရာမကြည့်နီးတွေတိပါတယ်အဲ့တော့ဘယ်အချိန်ဘယ်ကြည့်နီးကိုသုံးရမယ်ဆိုတာကိုကျွန်တော်တို့စနေကြပြန်တင်ပေးဦးမယ် နော်တန်တင်ပေးဦးမယ်တင်းလာနေကြရင်တန်တင်ပေးဦးမယ်ဒီကြားထဲမှာလဲဝင်နားထောင်ပေးပါနော်အခုကတော့ဘယ်လိုကွန်မတ်ဆိုတော့အဲကျွန်တော်အပါဝင်တပည့်ရောပြောတဲ့ခါကျတော့နားလဲပြီးသားလူတွေကတော့ဘယ်ညံမှာဘယ်ကြည့်နေဆိုတာသူကသိတော်လဲပဲတချို့အခက်အခဲရှိတဲ့လူကျတော့နည်းနည်းရောနေသေးတယ်အဲ့လိုရောနေသေးတဲ့လူတွေရှိတယ်လို့ကျွန်တော်ကယူဆလို့ဟုတ်ပါရဲ့နားရတယ်ဒီကြည့်နေတွေကိုအစားကနေအခုပြန်တင်ပေးဦ
ยาลําดียาลําดีโอเคจ้าบาสิเออครับพี่เนี่ยกูนี่มันแน่ๆเลยดิอสาบันจีนี่เลยต้องรู้แล้วเปล่าๆเลยป่ะตริดาส่งจีอัสเซมเปียดีเลยมันแน่ๆเปล่าเนาะฮัลโหลแน่ๆเปล่าๆโอเคครับสิ ยาเท่าไหร่กาแต่ก็เท่าไหร่อยู่จากที่ตบอดีกูตบอปองอาเท่าไหร่พี่เด็ดด้วยตบอดีกูตบอปองมุสุนตบอดีอะตู้ตู้พี่อันนี้ละไปทำให้กูว่ามันมีบาจ้ามันมีเนี่ยสุดแล้วตบอดีไม่ใช่หรอกมีเอามีเอาสุดตบอปองวัวด้วยตู้เย่ตบอดีกูวัวติกูด้วยจีได้ยังไงอะใช่เลยพี่ว่าเลยจีได้มาไปมีไหม ติดไหมตบปองอะไรส่วนจีจีจีโดจีเลยแต่ทำไมแต่จีโลมายาวบางส่วนที่ยาอาเท่าเลยทำมาที่อันนี้ท่าที่เปลี่ยนเลยมุบออกมาเลยกูอยากจีอะไรเปลี่ยนเลยปัจจุบันสมบูรณ์ที่คณะกูกูเสียสละพี่ตมารีมุชิเกมาเปลี่ยนจีมาเลยตมารีชีบีเปลี่ยนจีมาเลยคนอาศัยเปลี่ยนโลตีท่าเศร้าจีสกัดที่ที่อันตรีท่าบอก ไอ้นี่นี่ท่าจะรอท่าตมารีอามกองเองดีเก่งตมารีเชื่อบุตรว่ามีมิสัยเลี้ยงใหญ่ใจมีรอตบอดีเทียนชาบุตรว่าจีตินเนี่ยจีบอกบรรลุจีมเนี่ยสุดว่าตัดที่ท่ามีเศร้าใจอย่างไอ้นี่ข้ามาตัดที่อุปมาท่ามันเนี่ยบรรลุเศร้าจีมเนี่ยสุดว่าเยจีเบียนเนี่ยแต่ตัดที่ท่าเดบุตัดที่ท่าเดบมาเป็นที่คณะกูมาชี้จะตบอดีนะพี่ตัดว่า ประมาณที่ทำเลยสุดว่าไม่มีกูตรีทามไม่มีกูมาส่วนที่เทียนชาได้กูชูนี่จะอายุชูกันทุกคนผมว่านาดีว่าส่วนที่เลวินเลทว่าดาวปรมาสุนตรีทามีไหมไอ้วงไปชูเรื่องส่วนที่แต่วงไปพาวนาไปนาตรีทามีไหมเลี้ยงกูตรีทายากันนี่วิโรลีที่ตัวเรนยาวตรีทามีไหมทุกที่อันนี้เนี่ย ถ้าว่านี่เนี่ยก็จะรอลีทรีทามีนี่ไหมทุกที่อาการนั่นรู้สิหน้าดีว่าที่ตัวอะไรเนี่ยลีทามปลุกทรีทามเลยส่วนเศร้าจีวิโรทรีทามตู้เศร้าจีเลยสุดละกูเชื่ออยู่ละมั่งหอบกูตู้พี่เรากูว่าตีเมียสุดละตบหัวเนี่ยทรีทามมาเศร้าจีแล้วก็เศร้าจีไม่ได้บุษงีกูว่าเชื่อจีมีโอจีไหมดูอยู่ไหมเล่าอยู่ไหมบุแต่อะไรส่วนที่ตีกูตะขาเร ถ้าอย่างแบบพวกว่าท่านเนี่ยเราไม่เอาตัวสักกะสักกะตรีธรรมะตรีธาตุอะไรก่อนที่เรามีสักกะสักกะตรีธาตุธรรมะคนอาเปียวเราปูเราดีพี่เด้อ
ดูอยู่ราชาอยู่ราเมียวอยู่ราเซนาอยู่รามาลงมาเปถ้าสาวจีได้ก่อนพอมาสาวจีมันได้ส่วนนี้คนน่ะนาดีว่าเลวินลิทวารเนียมาที่ดวารเนียลีมาเอ้ยสับอยู่ที่ถ้าสาวจีมีแล้วที่ถ้าที่กูสมัครเปียที่ดวารเนียวตีมีที่ดวารเนียตีมีตีนตีนเนี่ยมาที่ดวารเนียลีมาตบอลิทกูกูเทียช้าเชโปลาวที่ถามมีตัวมา เอริคามาซาบิโอกุเซลียันเนลิติเนลาบิยี่เจนลาบิคนาเปอร์เรตคุกุสเรติปูโดดินตบอร์กุเทนชาลาบิเอราส่วนนี้ซาบิโอที่เนียมาเตียซาอาทอลุยาบิเลนจาวซาบิโนเอราส่วนนี้คนาเปอร์โลตดีทาเดมมาซาวจีเดมมากาชิบายตมารีพิบูตัวยี่จีดาเอลูตดีทาซาวจีสกาสกาตีมาเปตบอร์กุกุเทนชาลามาเปตุกุ สุจริยามาก็สุริตัวที่ตบอริเทียนชาลาเรามาไปสุจริยามาเขาเถอะทำไมตบอริมันเทียนชาพีขึ้นมาบาดคู่ลุลิเดสุรอตบอริอะอเมียยี่ยนิดเดตบอริดามเขาไปเนี่ยผู้ตบอริอะพินายีพินิเมปองยัดดินายโยนิเมชาวเมียงนิพินิตัดทีเลยตรีทารายเลยตบอริทัชิมตุยดีวโยนิยตุยเอริคามา กูยังเสกหาที่กูตรีทาร์เรียบมาสู้ๆซะๆเลยตรีทาร์เดมะอะไรตรีทาร์อะไรนี่ตัวเองไม่เลยจีดีกว่าว่ะปัตมาสาวจีวิตรีทาร์เรียนเอาไปเลยกาจารอตัวแกคอนเซนทรีโลเวสู้ๆวิตรีทาร์เรียนเอาความดาจารอตมารีมายากินตมารีอามกางดีกินซะๆอู้จงแต่ยาอัตโตเรชัยมาตรีทาร์จีเรนี่ ไอ้เราส่วนใหญ่แบบนี้แต่เรื่องที่การเอาอย่างแบบนี้จะมาดอดดินดินใครพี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 ไปโอ้พีพีไปลิจิมานะพีพีไปไล่ลาบานะโอ้อเมียอีจ้าบูดาเรียกคนสู้จงเนาะมาลงเนาะนะฮัลโหลพีพีไปพีพีไปแต่เส้นยังไม่เลิกแต่เส้นยังเลิกได้ที่จ้าเลยเนาะใช่ไหมนะฮัลโหลใช่ไหมก็น่าเปลี่ยนเปลี่ยนยานนะทำเยอะใช่ไหม จะวุ่นวายบุตรจะต้องมีอาตัวอีกแล้วที่มันนั่นเลยจีนี่เดียวเส้นๆนั่นเองมันเชื่อมกันตัวเอ้ากูนี่มีเบื่อร้านเนี่ยเนาะเตะชาลีเว่พีพีเว่ลูกจ้ามาพีพีเว่ยังต้องได้ที่ลีสิลีทาร์ละเอ้ยเป็นสังจีละเอ้ยยิงอะไรมาสุดใจจีละเอ้ยอะไรลีสวะเนาะฮัลโหลเนาะน่าจะกูว่าโอ้ปุ่นยาจะมันดีลูกไปตัวมาเอ้ยดีนารีนั่นเองเลยเราได้น่าจะเนี่ยตัว เป็นยาจะมันดีลูกไปตัวมาเอ้ยดีนารีนั่นเองเราได้น่าจะเนี่ยตัวน่าจะเนี่ยเลยดีลูกไปนั่นเองเลยเราได้น่าจะเนี่ยเปลี่ยนอะไรส่วนนี้เป็นเนี่ยยามาโอ้ตัวเดียวมันพอบุเนาะเอ้ยเป็นยาเนี่ยมาเนี่ยเนี่ยสิ่งที่จะได้เราดีจูซาบีอาจารย์เนี่ยพอเลยยุติยังไม่เปลี่ยนเลยเนาะอะไรเดี๋ยวเราบูดูอาศัยได้เดี๋ยวเราบูดูอาศัยได้จะยังไงเช่นเนี่ยต้องมาบ้างเนาะอะไรเปลี่ยนอะไรเป็นเพียงมาบ้างเนาะเดี๋ยว เราเดียวนี่ก็ไม่สุดอารมณ์เลยเนาะเดี๋ยวเราเราชี้เนี่ยเนี่ยเอาเลยชี้เนี่ยอย่างเต็มเลยมาชี้เนี่ยเดี๋ยวดูเลยทราบอย่างเต็มมาถ้าเดี๋ยวเราตัวเราสนิทกันที่ใจไหมเนาะไม่ต้องมาที่ใจนี้เราไม่ชี้เนี่ยเดี๋ยวดูใจเดียวใจมันขอชี้เนี่ยอย่างเต็มเลยมันก็เต็มไปเนี่ยไปขอบ้างไหมเอ้ยคุณอาลูกตัวลาจีตัวชี้เนี่ยเดี๋ยวดูเลยจวนจีอย่างเต็มมาเนาะ เนี่ยพี่เนี่ยวิจารณ์เนี่ยพี่เนี่ยใช่เนาเนี่ยพี่เอาเนาเนี่ยตานิ่งไอเนี่ยวิจารณ์อะไรจวนจวนจีอย่างเดียวมาเนาะตัวเนี่ยตัวเนี่ยจวนจีเนาะว่าเนาเนี่ยลูลูเด็ดตัวละลูลูเด็ดตัวละเนาะมาคุยเสียงเนี่ยมันเต็มไอ้ตาลียี่จีเดียเนาะเนาเนาเดียวพงศ์นิพนธ์ไปเลยบ่ไม่รับว่าพงศ์เป็นตัวนั่นไม่รับดูแลตัวเอง มันนี่แหละใช่เมืองลาวาเสียโอเคโอเคเดี๋ยวว่ากันนะอ๋อเสียยี่จะมาเลยว่าท่านเนี่ยจะลาบรอพอยงเจนี่มาเดี๋ยวเนี่ยเต็มมือไอ้เรื่องนี้เลยเราจะลาบาร์เลยเสียปูลาโรปูลาโรเจน่าอะไรเนี่ยจุดๆปงยี่ตีนไม่ยี่ตีนลาบาร์ปงยี่ตีนมาเลยไอ้ลูกบอกเนาะปงยี่ตีอันนี้พี่เราที่ตบ่าวว่าที่ยาเดียวตบ่าวว่าวารีพอปูลาโตลาเจน่าเดียวจูซาบิจีบาร์เลย ปงยี่ไม่มามาตัวบอกเนาะวินเลทเวลี่ช่วยเนี่ยไอ้มา
ကိုနှစ်ဖောင်းကပြုတ်ကြတယ်လို့မျိုးတွေဒါမှမဟုတ်ရင်ပေါ့နော်ဟိုကိုအောက်ပိုင်းကဖြူသွီးဖြစ်သွားတာတွေအဲ့မှာလက်နှစ်ခုထပ်ထားတဲ့နေရာနည်းနည်းခွာသွားတာတွေ့ပါတယ်အဲ့ဒါမျိုးဆိုရင်တော့ထင်ရှားတွေးတဲ့အတွက်ဒါဟာနမိတ်လည်းပုံရိပ်လည်းဖြစ်နိုင်တယ်ဆိုပြီးအာယုံကိုစူးစိုက်ထားတာနေပြီးတော့ جماعه เปลี่ยนจิบิแล้วขณะนี้สอบเลยสอบปอได้อายุเปลี่ยนจิบาเลยดังแม้มณีก็รอเสียจม้าดิวินลีถั่วลีหมัดตาปูบิอาตันมาเลยนี่ไอ้รอวินลีถั่วลีหมั่นเองเนี่ยวินลีโตลาราติเลยถั่วตัวได้คําต้นถั่วตัวติเลยวินลีอ่ะอสาไม้มาเนเนจั้นๆๆๆอันนี้นอกตะพี้ๆเนี่ยทิ้งหมวยตัวราติเลยลีเอลิ้นဝင်ลาราติเลยต้นถုတ်ตัวราติเลยปะเนาะไอ้รอမျိုးเลดิโหเสร็จတော့ไม่แปะป่าวจม้าหมัดเนเนี่ยหมัดเนเนี่ย ยุติเนี่ยวินลีออถั่วเลยก็ปฐมาอุทุถั่วเลยปะเนาะถั่วเลยถั่วตาอูไม่ตีတော့ပါဘူးวินลีဝင်ตาอูตีတယ်ဒါပေမဲ့วินลีဝင်ตาလဲနောက်ပိုင်းကျမตีတော့ပဲねยุติရဲ့ပေါ့เนาะမตีမตีတဲ့ဟာပေါ့เนาะစိတ်ကမตีတာဖြစ်သွားပါတယ်လीအဲ့ဒါတိုးတာတွန်းတာလဲမတွေ့တော့ပါဘူးရှင့်ဆရာကြီးအဲ့လိုမတွေ့ဖြစ်ပဲဒါပေမဲ့စိတ်แท้မှာတော့วินลีရှိနေတယ်ถั่วเลยရှိနေတာကိုตีနေตีတဲ့အာယုံရှိနေပါတယ် เสียไอ้อายุสิเนี่ยဆိုจม้าอ่ะไส้กูเปลี่ยนพี่ซั้นเสร็จไล่ပါတယ်จม้าไส้กาดีอายุทุกข์หมดมาซู้ใส่ไปแล้วแบล็คนี้ปอนเนาะผุๆๆนี้ผิดตัวละอะหล่อเลยไม่ผิดป่าวตีနေได้ไส้กูတော့โหจม้าตีไล่ပါတယ်อะห่าวินลีถั่วลีโหหมัดไล่ပါတယ်だแม้จม้าไส้แท้มาดีเอาหมัดตาหมั่นแย่ล่ะไม่ตีอูโหลဆိုပြီးတော့ดิจม้ายุติแย่ไล่ပါတယ်แย่ပြီးတော့มาอะห่าว ဟုတ်ပေါ့เนาะခဏလေးဒီကိုလုံးချုပ်ပြီးတော့ကြီးလိုက်ပါတယ်စိတ်ကိုဟုတ်တခြားအာယုံပါတွေရှိတယ်လဲဆိုတာပဲစောင့်ကြည့်လိုက်ပါတယ်အဲ့ဒါဆရာကြီးမှန်မာလားဒါမှမဟုတ်အဲ့ဒါဟာနမိတ်လားအဲ့ဒါကျွန်မမသိလို့ပါဒါပေမဲ့ဒီဝင်လေထွက်လေကိုတိနေတဲ့အာယုံကတော့စိတ်ကတော့တိနေပါတယ်ဆရာကြီးတမရတယ်ကိုအတွေးဝင်တာလည်းမဟုတ်ဘူးနောက်တစ်ခုကကြတော့ဒါကိုစီးမျောသွားတာလည်းမဟုတ်ဘူး ဟုတ်ကဲ့ပါနော်အဲ့တော့နမိတ်ဆိုတာတမာရီကောင်းပြီးမှပေါ်လာတမာရီမကောင်းတဲ့လူဘာမှနမိတ်မပေါ်ဘူးဟုတ်ကဲ့ပါနော်အဲ့တော့ဒါပေမဲ့အဲ့နမိတ်ဒီဘာရှုကံမှာမဟုတ်ဘူးဒါဆိုတကယ်တကယ်မရှိတဲ့အရာလေဟုတ်လားနမိတ်ဆိုတာတကယ်မရှိတဲ့အရာတရားအထုတဲ့တကယ်ရှိတဲ့အရာကိုရှုတာအဲ့တော့နမိတ်ဆိုတာတကယ်မရှိဘဲတကယ်မရှိတဲ့အရာတရားပါလားလို့ပါအေးဟုတ်တယ်နော်အဲ့တော့ဘောဇင
ကောင်းနေပြီလေ။ဟုတ်ကဲ့ပါ။ဒါမဲ့ကိုကတတိတူမထားမိလိုက်ဘူး။တတိမထားမိလိုက်ဘူး။တတိမထားမိလိုက်တဲ့ခါကျတော့သမားကြီးကောင်းနေပြီလေ။နော်။အဲ့ဒါဘာဆက်လုပ်မလဲ။ဘာဆက်လုပ်မလဲဆိုတဲ့ခါကျတော့ကျွန်တော်တို့အမြဲတမ်းပြောနေကြတဲ့တစ်ခုရှိတယ်။တနည်းအားတနည်းအားမှာတစုံတစ်ခုအခက်အခဲဖြစ်လာပြီဆိုရင်တေချာမနော်။အဲ့ဒီနေရာမှာခဏလေးစောင့်ကြည့်ပါ။တေချာမတေချာမတေချာမအဲ့ဟုတ်ပ
ဟုတ်လားအဲ့ဒီရောက်တော့မှအဲ့ဒါပူတာပြောင်းလဲပူတဲ့သဘောဒီပြောင်းလဲတဲ့သဘောနဲ့တူတူပဲဆိုတာသိသွားမှာပူပြီးမှအေးသွားတော့ပြောတာမဟုတ်ဘူးပူပြီးတိုးသွားတော့ပြောတာမဟုတ်ဘူးပူတဲ့သဘောဒီပြောင်းတဲ့ဘောနဲ့တူတူပဲဖြစ်နေတယ်ဆိုတာတွေ့ရမယ်အော်အဲ့ဒါဆက်ကြည့်ရအောင်ပါအဲ့ဒါဆက်ကြည့်ရအောင်နာတင်းသွားတော့လေဆရာကြီးကျမလေးတိုးတာပူတွေ့ရပါတယ်တွေ့တွေ့တာကြည့်လေတိုးတာတ
ตีนะตีกามอารมณ์อ่ะตุ๊กตาตีมาตีนะตีกามอารมณ์อ่ะตุ๊กตาตีมาเนี่ยตีกามมั้ยตีนะตีกามกว่าตริดาสังฆีเสร็จๆนี่เนี่ยสุจันดาเว้ยเนาะชาลุเนี่ยอกုံลงอ่ะตุ๊กตาตีตามอ่ะอกုံลงอ่ะตุ๊กตาตีตามอ่ะเนาะหรอกน้าตุ๊กตาบาเลยเสี่ยจม้าเพชรสรุงเดียวไอ้หลุမျိုးปอนเนาะโตราตีนน่ะโตราตีนน่ะတော့မဟုတ်ဘောနာတီဝါโตราပွတ်တိုက်တာပေါ့เนาะအဲ့လိုခတ်တာလေးอ่ะပျောက်သွားပြီးတော့ပေါ့เนาะ အဲ့တော့ဒါမဲ့စိတ်ထဲမှာတော့ဒီဝေလေထွက်လေကိုတင့်နေတယ်ဆိုတဲ့စိတ်ကတော့မှန်မှန်ပါဘူးလားဆရာကြီးအဲ့ဒါမှန်မှန်ဘူးတွေ့မှရှုလို့ရတယ်မတွေ့ဘဲနဲ့စိတ်ကတင့်နေတယ်ဆိုရင်တင်냐ပေါ့ဒီနေရာမှာဒါရှိတယ်လို့စိတ်ကမှတ်ထားတာလေအရင်ကတွေ့ဘူးလားအရင်ကတွေ့ဘူးလားလေအရင်ကတွေ့ဘူးတာလေကြားဘူးတယ်တွားဘူးတယ်ဟာလားကြားဘူးတယ်တွေ့ဘူးတယ်ကြားဘူးတယ်တွေ့ဘူးတယ်
Oh, I see. Tama long like that man up on us, and I saw him. Emma between to Emma Jeppy to go long choke jam. See, I hold there, hold there, hold there, hold there. Dinia, my mamma do do so, eh? The go long choke jee. Oh, Dinia, my cake, Dinia, my don't go cake, cake, do I be so, no? I know, can I sound jee? No? Found jee, be undoing to him, but doing choke jee. มาถอดจิล่ะติมนะแหละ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 น
Tora solution that Tora at the Boa Nenele or Yala Pia Nama Nenele Pian Yodwara see it. Tena to Luby, but Kalita or Tena, Nenele Tena, be Jopia Yatwara, they see what. Yeah, ကိုပူပြောင်းတော့မဟုတ်တခါလေတော့လေအဲ့လိုတိုးလာတာများလာတယ်ပြီးတော့ပြန်ရော့သွားတယ်တင်းလာတယ်တခါလေတော့ချက်ချင်းပေါ့နော်ရက်မသွားပဲနဲ့နည်းနည်းလေးတင်းလာတယ်တင်းလာပြီးတော့တဖြည်းဖြည်းနဲ့ရက်သွားတယ်ပူလာတဲ့အဲ့လိုပါပဲဆရာကြီးပူချင်းပူချင်းပူချင်းနဲ့ဖြစ်လာတယ်ဒါပေမဲ့အရင်အဲ့လိုဆက်ဆက်ချင်းဖြစ်တယ်လို့မျိုးတော့အရင်အပူချင်းအညီတော့မဟုတ်ဘူးပေါ့ပူချင်းပူချင်းဖြစ်လာတယ်ပ
Tibulure, Tede Tibulure, Tiome Tibulure, Tigana Tibulure. Tibi Pilalim, Pilalim, eh? Deny the Gulayabs who says a Pilarome, Pilarome. No, did I miss a TV? No? ตะดีย่องย่อดามิซะทีอะหลุดิเพียนน่ะเนาะเนี่ยล่ะเออแล้วอะหลุมะเหมียะได้ขะจะเราคุณน่ะจี้จี้เนี่ยอลวยลิดิผิดไปตัวละเออเกษตรไม่ชิวเกษตรไม่ชิวล้วดาโกตีได้อยู่เปลี่ยนแท้ต่อมาเว้ยเนี่ยคุณน่ะ
ตรีเหล่านั้นน่ะพี่เตี่ยวนั้นน่ะเปลี่ยนเตะออกมาเว้ยเนาะตะคาเด้ดอกชอกเนี่ยๆตาตาเนี่ยตางเนี่ยช่อตาเลยอยู่ยอมมาสิอ๋อหอกกะครับเจ๊หอกกะเนาะอะแล้วโหล้านตั้วดุโหลเว้ยนี่ๆเลี้ยฉ่อจะไล่เปลี่ยนเตะไล่ฉ่อจะไล่เปลี่ยนเตะไล่แล้วก็จ้วนจินตัวได้คาจ้ะรอดีจูตะซองเนี่ยพอเราชอกตัดตัวเลยมาบ่หอกกะครับเจ๊หอกกะครับช่อมาช่อมาจ่ามามาจ่องเนี่ยช่อมา ช่วงมาจ่ามามาติมาเว้ยจ้ะหอกกะครับเสียหละเออโซไดส์โซไดส์มาติปุเปลี่ยนได้ลงมาเว้ยเลยหอกกะครับเสียเออหละว่าๆนี้เสียจม่าแหละคู่มาบ่เนาะไอ้เตียไถนาโตตอๆนี้หนึ่งฉะอยู่แล้วเตียจ้องนี่ก็เปลี่ยนพี่แล้วจี้บาเลยเสียปัญญาก็ตีตะหลอกบ่เนาะเปลี่ยนๆพี่หน้าถอดมาเลยเสียที่มาผิดแต่ไอ้ซาวติมาทอคิง book ก็จม่าปูพี่แล้วหน้าถอดนาโอปูพี่แล้วจ่ายบาเลยเลยอะไรหน้าถอดมาเลย ทีละတော့ဘာမှတီလာတော့မြဲအောင်လို့လုပ်တယ်လေဆိုင်တမာတီရတော့အိမ်နေစဉ်တတိလေးပေါ့အဲ့ဒါလေးကအင်ဖော်မန့်မက်ဒီတေးရှင်းလို့ကျွန်မမှတ်ပြီးတော့လေအဲ့မှာလောက်တဲ့အခါမှာလေကိုနေမျိုးတို့ပြောသလိုပဲပေါ့နော်တိတဲ့စိတ်ကလေးကိုကြည့်ပါတယ်လုတ်ပါတယ်လေဆိုင်နောက်တစ်ခုကကြာကျွန်မအဲ့မှာမှတ်တဲ့အခါမှာလမ်းလျှောက်တာပုံမှတ်လို့လွယ်မယ်ထင်လို့ပါလေဆိုင်တကယ်လို့ကိုအလုတ်အာယုံတွေပါမရှိဘ
body, chatting at body, a daddy or line like you see by the day. I am mamma lau. Money, money, money. The laws are just say, just say, leading my dream tadango, mammy. ကျွန်တော်ကကျွန်တော်သတိဥရသမားလေးပညာလေးဖြည်းဖြည်းချွေရင်လက်တဲ့ချွေရင်တဲ့နောက်ညီရင်တဲ့ပါလိမ့်မယ်အခုတော့အခုလောက်စိတ်ဝင်စားရင်ကိုတတ်တယ်နော်ဟုတ်ပါဘူးနော်အခုလောက်စိတ်ဝင်စားရင်ကိုတတ်တယ်အဲ့တော့အမြင်မပြကျွန်တော်တို့နဲ့တူတနေ့တနားကြီးဝင်ထိုင်တချို့နေ့မှတနားကြီးဝင်ထိုင်တွင်မြတ်ဒီမှာမိဒီလိုပဲမိလိုပဲနားထောင်နောက်ဘယ်လိုချင်းကျွန်တော်တို့တောက်လျှောက်ပြောခဲ့တဲ့ဟာတွေကိုပ
ဟုတ်ကဲ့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 
ตบอจาละตบอจาละบอดิเอลุမျိုးปอเนาะเสียไอ้ตะแลนนี่ตะแลนนี่เนาะเตะอ่ะมาပါပဲလေဟုတ်တယ်လွဲလွဲมาမကြောင်းလဲလွဲမာကိုကျွန်တော်တို့ထိန်ပြီးမဲ့သူတွေအကုန်လုံးရှိတယ်เนาะဟုတ်ကဲ့ဟုတ်ကဲ့ပါဆရာလွဲမာကိုမကြောင်းလဲလုံးလုံးဖို့ဒါရေးကြီးတယ်လုံးတယ်လို့ကလွဲမာပဲလွဲနေမှာနောက်တဲ့သွားမှာเนาะဟုတ်ကဲ့ပါဆရာဟုတ်ကဲ့ပါဆရာလွဲမာကိုမကြောင်းလဲလုံးလုံးဖို့ဒါရေးကြီးတယ
ตัวนี้ก็ได้มาล่ะเนาะมาปุ๊บเนี่ยหละแล้วก็อายุลงแค่ได้อายุเลยไปโอเคนะจูดมาครับครับล่ะเออกูเล่าเสร็จเหมือนกันอยู่ตัดดิเนาะกูเสร็จเหมือนซามุตายน่ะล่ะเนาะสรุปว่าลงจีเนี่ยมีเมลวยเปลี่ยนเมตีนหน้าท้องเมก็น่าเลยตัดดิโอเคครับล่ะโอเคครับโหลแลไม่ลงหน้าแลไม่ท้องลวยมาแลไม่ตีเต่มาแลไม่ตีไอ้หลูเตียนอ่ะแค่ซูมา โอเคป่ะฮัลโหลโปรพาไกด์แมดิเทชั่นปอนเนาะเสียอีหลูเสียอีหลูด้วยจมมาล่ะเดี๋ยวว่าดิเจตุแลติมมาเลยกระโดดแลกระโดดมาเลยโอเคป่ะโอเคป่ะคณะนี้ตุ๊ดแต่ต้องมาป่ะดีๆปုံซันนี้เป้ตั้วเนาะฮัลโหลโอเคโอเคโอเคเจตุติมมาเสียโอเคโอเคเอ้สุนันนาบาเปียวมาใช่ดินี่ไถนะเมจินเลยป่ะดินี่ไถนะไถเนี่ยอ่ะมาโหกูซะ โจ้จะว่าจีนเนี่ยจะเต้นท่าตัวพี่น่ะแล้วท่าอย่างนั้นเต้นมาท่านี่เนาะลูกมาแต่เยอะไปแล้วมาดอกอะไรมาโหชาวมาซ่ามาไม่ได้มีใจเว็บปูราโอมาราโอตัวเราด้วยแล้วจีนเนี่ยไอ้โหเล่นมาเลยตัวเราด้วยชาวมาเลยเต้นเราด้วยอารมณ์มีใจเราใจไปแต่คู่ไปเปลี่ยนใจอ่ะเออดี ตะคู่จีฉုံจีอ่ะอะไรๆอเส้นเดียวตัวตรงนี้มันก็တော့ဟိုအရင်တစ်ခေါက်ပြောလို့ပေါ့
don't know Mumusibu, Tiny Musia to Kurajiva. No? The Kudas are Takuda, Yisha Yamo, Takugujiva. No? Sega, Mimisega, don't know that Tiny Mumusibu, so Tiny Mumusibu, Tim Anani, so Chongjiva. Dara, Daga, Tang Tang Tata, Dada, Lala, Dadachin, deep formula. No? Oh, don't know Mumusibu, don't know Munera, don't know Mushi Rambo. Tiny Muside, a tiny out in it. Da Badi was a Kamari. Kamari gong out of Chomumjina, same on Bolame. Kamari gong out of Chomumjina, the Kureji. Hola. No? The near the Niamatamari Telu, Mayalu, I don't know Chomjikana. Hola. And I've got Gigine. No, no, Shepitore. Say no, Shepitre. I don't know Shepite. The Maribi. The Kuji looked as well as the Maribi. The Mari Pien, Chongjiba, the Mari Gong at Kurejiba. Obla. The Mari Gongamagana go up on a time there. Lulu Live, Cosette Tinine, Iane, Tolomunere. Take Edomobo, and a Chilo Yalla. The Kuduku, who say ill in a Chilo Yalla, their salation, I took Vegito. Ama Chong in it. Obla. Obino? Arabelli. The Kuji Chongjis are going to run a tina, the Marina tina, the Leviano. Allah. The good Emma the Marian and Saji Kakavian Chongji, Edamo Saza Uzuma go be, the Kuruku the Marine, you know, Miabu, Kennedy, Chongji. And a Chongji Dekan, Nanialu Joga, Kuni Mulakanakana Jore. Allah. But a matter near Abale, Bahama de Lumia Chongji. Do they at the near Abale, the Marine Piani Chongji. ตะเนี่ยเนี่ยอะจีนี่แหละจีจีตะมาเนี่ยเป็ดตัวเลยทุยปลามาบิวีวาตัวบิฮะล่ะลื่นเมียวตัวบิชุบทุยตัวบิโดดาดิถั่วลาบิอายุนี่นอกลาบิอดุยดิวนลาบิสะกูไม่จีเน่တော့ท่งจีတော့บ่ป่ะล่ะนี่จีนี่เนี่ยเอราตะเนี่ยบิเอราตะคุณะคุเต็งกูยัดบิ๊อฉုံจีတော့เอราตะดาวเสร็จลงเอราดิเวล่ะเนาะครับล่ะเอฉုံจีนี่เนี่ยสึกกันเนเนอีจังตัวบิดีจีนตัวบิ ကနာအဲရာလေးကော်ရက်ဖြစ်သွားပြီဆိုရင်တခုပြန်ကြည့်ဒါပဲတရားအာယုံယူတဲ့နေရာလောလောလေးနော်ဟိုတခုပဲရှိတယ်ဘာခေါ်မလဲဆိုတော့သူမျိုးရဲ့ဇုပ်ပြီးတော့မလုံနဲ့ဘာမှမတို့တတ်ဘူးအခြေအနေကိုကြည့်ကြည့်ပြီးတော့ကိုကလုတ်တက်သွားရင်လွယ်တယ်အဲ့တော့တမာရီမရှိဘဲနေတော့ဘာမှဆက်မရှိဘူးပညာမရှိဘူးအဲ့တော့တမာရီထူထောင်တဲ့နေရာမှာလေ ခုနကဇုံတစ်ခုတနေရာကိုအာယုံပြုထီကောင်အောင်ရှိတယ်မရရင်ခြုံကြည့်ပြီးတော့မှသင်ရှားရအောင်ထူထောင်တာရှိတယ်ဒါစောက်ဆုံးတမာရီပြောရလားအဲနောက်ကြည့်နေတဲ့တမာရီပြသွားတယ်ခုနကကိုယ်ဝါထွေပြသွားတယ်ဘာလုပ်မလဲအင်းဆုံးအဲ့နေရာကိုပဲခဏလေးပြန်လျှော့ပြန်စောက်ပြန်စောက်ကြည့်ရုပ်တရက်တော့တခြားနေရာမတော်သေးဘူးပြန်စောက်လို့မှမရရင်ခြုံကြည့်တော့ဒါပဲလူဟုတ်ပြီလားအဲ ဟိုပရမဇုံပြောတဲ့ဆီယမ်မတယောက်လို့ပေါ့သူအကြည့်တွေနားထောင်ပြီးတော့ရှုပ်ထွေးနေတယ်တကယ်တော့အကြည့်တွေသူ့ညာနဲ့သူသုံးရတယ်အကြည့်တွေသူ့ညာနဲ့သုံးရတယ်အဲ့တော့စာအုပ်ဆုံးဒီသတိဒါဆောင်ကြည့်သတိဒါဆောင်ကြည့်မှာနှစ်နေရာရှိမယ်တနေရာတည်းကိုသတိဒါဆောင်ကြည့်ပါတကူလုံးကိုခြုံကြည့်ပြီးသတိဒါဆောင်ကြည့်ပါတန်ရတန်ရလို့ဟုတ်လားတနေရာတနေရာမှာကြည့်နေပြဿနာတက်နေပြီဘာပြန်လုပ်မလဲသတိ
ဟုတ်လားအဲ့တော့သွားရင်လည်းသွားထိုင်ရင်လည်းထိုင်လျောင်းရင်လျောင်းမတည့်ရင်လည်းတရားတင်မလင်းခွေထိုင်ရင်လည်းထိုင်စိုက်တူလို့ထိုင်အာယုံနဲ့အလုံးလုံးတဲ့စစ်ကဒါပဲလုပ်များလားတတိယဆောင်ကြီးတမာရီရှိရင်ပညာသွားတမာရီမရှိရင်တမာရီထူတော်တမာရီထူတော်ညာနန်းပြောတာပြီလားတနေရာတိုင်းမှာထူတော်နားလေချုပ်ချင်းထူတော်နားလေလွယ်လွယ်လေးပါဟုတ်တယ်နော်အဲ့တော့ကိုယ့်ကိုလုံးကြည့်တယ်လုံးကြည့်တယ်ခက်ကလေးဖြစ
ဟုတ်လားတကယ်ချုပ်ကအဲ့လောက်ပဲရှိတာเนาะအဲ့တော့ဘယ်အချိန်မှာချုံအောင်လဲဘယ်အချိန်မှာတကူတည်းကြည့်ရမယ်အဲ့ဒါကိုယ်နဲ့ပဲဆိုင်ရောပဲကိုယ်နဲ့ပဲဆိုင်တော့တကူတည်းတကူတည်းကြည့်လို့အစဉ်ပြင်းနေဆုံးမကြည့်နဲ့ဟုတ်လားခုနကဆရာမပြောလို့ဒီတကူမှာတမာရင်းရနေတယ်ဘာလဲနောက်တစ်ခုမတော်ဘူးဟုတ်လားနောက်ဘယ်နှခုပေါ်မတော်ဘူး
ตะคู่ตะคู่เนี่ยอสินเปลี่ยนนี่บรรดาชုံไม่ดีเนี่ยชုံจี้เลยสุดแล้วไอ้ตะคู่เนี่ยอสินไม่ดีได้เฉยมาชုံจี้มาไอ้ชုံจี้ปีนก็เลยเทียนช้าลายตะคู่เปลี่ยนจี้เอาไหมยาบล่ะถ้าสุดตะคู่จี้ชုံจี้โอ้ยาไม่รู้เทียนยาบล่ะเออแล้วเดลเลซ่าจี้ตะคู่เดียวเราไม่จี้เนี่ยไม่ยาอูเดลเลซ่าจี้ชုံจี้เลยไม่ยาอูอะไรเราตีกันยาเลยนะเราเย็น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 เนี่ยมาเราไปจ้าเรามา ตะคู่เด้มาเว้ยโดยเลยပြောอ่ะเนาะปัญญาแล้วผิดไปတော့อุเบกขาแล้วผิดตัวไปนี้ส่วนเนาะตะคู่จี้ๆฉုံจี้ๆตะเซ็งดูทัวไปอาจารย์เนาะไอ้อย่างเนาะตะคู่ฤฉုံนี่ไม่ย้วยတော့อูบาลงเลยปอจินาบอจี้တော့เอ้ถ้าตะมิวผิดตัวไอ้นึกตูเด้ตะเนียสิตะคู่ยายจี้ดาเนี่ยฉုံจี้ดาเนี่ยตูเด้ตะเนียสิเด้เบ่เฉินแล้วสรุปปัญญาเนี่ยอุเบกขาผิดได้เสียตูทัวไปไอ้อย่างเนาะตะคู่แล้วไม่ฉုံแล้วไม่รู้บางมากก็ไม่รู้တော့
ကျောက်ချောက်ချောက်ချောက်ကြည့်ပါရမယ်အဲ့တော့ခြုံလာလဲမဟုတ်တော့တခုလဲမဟုတ်တော့အဲ့ဒါပေါ်သေးပြသေးပေါ်သေးပြသေးနဲ့အလုပ်လုပ်သွားတာဟုတ်လားဒါကတော့နောက်ပိုင်းနောက်ပိုင်းကနာလို့ပေါ့အဲဒီခြုံတခုကြီးခြုံကြီးမှာကျွမ်းကျင်သွားတဲ့လူတွေကြတော့အဲ့ဒီနောက်တစ်ဆင့်ထပ်တင်တဲ့ခါကြတော့လွတ်လွတ်ကြည့်ပေါ့လွတ်လွတ်ကြည့်တာတခုလဲမဟုတ်ခြုံလဲမဟုတ်ဟုတ်လားတခုလဲမဟုတ်ခြု
အဲ့ဒါတို့လူကြီးပဲဟုတ်ပါအခုဇာမတင်တာတို့လူကြီးတွေမပါသေးဘူးเนาะအဲ့တော့လောလောဆယ်တော့တကူကြီးဂျုံကြီးတကူကူးချင်းကြီးဂျုံကြီးကနေဆိုစူးစမ်းကြီးဒါတိကမြတ်တိသဘောပေါက်အောင်ဒီဒါတွေကြည့်အောင်လုပ်အောင်မှာဒီဒီချွေးကနေကြည့်အောင်လုပ်အောင်မှာဒီချွေးကနေကြည့်ပြီးဆိုတော့မှအဲနောက်ထပ်တွန်းကျင်တဲ့ level တက်ကြတာပေါ့လေနော်ဟုတ်လားအခြေခံကြည်ဝါရင်တော့အဲကျွမ်းကျင်တဲ့level ကတင်လို့လဲပူကောင်းတယ်ကျင့်လို့လဲပူကောင်းတယ်ပျော်လဲပူပျော်စရာကောင်းတယ်အခြေခံမှာတော့နည်းနည်းလိုပဲဖူးထစ်တွေရှိနေအောင်ပဲကျင့်နေအောင်နော်အဲ့တော့မဆက်မပြတ်ပါနဲ့ကျွန်တော်တို့လဲအဲ့လိုပဲလာခဲ့ရတာပါပဲနော်ဟုတ်ပြီလားအဲ့တော့စုနာနာခုနအားလုံးကိုလည်းပြောပြမယ်နော်တကူးကြီးခြုံကြီးကတမာရီနဲ့ဆိုင်ဟုတ်ပြီလား เออล่ะဖြင့်ခြုံကြည့်တမာရီမကောင်းခြုံကြည့်တမာရီကောင်းခုလည်းကြည့်အဲဒါလိုလိုလေးပဲเนาะကြာချင်းလဲတော်တော်များပါတယ်နောက်ပတ်ကျမှဆက်ဆွေးနွေးကြတာပေါ့เนาะကြာချပြောနေတဲ့ပြီရှိဦးမှာတော့ဂီတာသိန်းတို့ဘာလို့ပြောမှုစောင့်အောင်ဆရာမကြီးနောက်နေ့မှဆက်ကြတော့เนาะကဲမမြင်ဒီနေ့နားကြခုနိုင်လေးစင်ကရောက်သွားတယ်ပြပါဆရာ เสียอายเยจีซูกงโกเลยซ้นตะมะไม่สวยเหมียอารมณ์มาดูตีซอก็รอดบาเลยเสียหอบอารมณ์เมอิจิดิตัดจาบาดิมะเนตเปียนขုံกวยชิกวยเตียถ่ายเนาะกูนี่မျိုးเลยหละโอเคပါซายขုံกวยชิกวยเตียถ่ายชิกวยถ่ายเนี่ยจนเราลาเมจนเราไม่ลาดิขณะนี้ถิ่นน่ะไปดะลาတော့ลาเมเนาะบาโหเป็ดตินน่ะกะราชิกวยไม่มีเดกามุลิขึ้นเนาะเนเนลิส่องไปบ่เนาะ แล้วเป็นอย่างเราชิกควยแล้วก็ဝင်ผิดเลยส่วนทีเนี้ยนะซะ3ซะแล้วตื่นไปมั้ยหละอายิตื่นไปมั้ยอะแล้วอายิมีผู้ล่ะจุษาล่ะก็มีดูชินน้องตื่นไปเนาะอะแล้วอํานาญเปล่าล่ะมีดูชินตื่นไปมั้ยเนาะมีจินน่ะมีหอบล่ะแกถ้าสินทีนี้ซวยเนมุอาตมุฤสุบ้องอะไม่เอาดีน่าจะบ่มั้ยเจซุติมาเลยเสียอ๋อทีนี้ วิปัตตนาเตยาปวามะอาโตหะโตกุตุโกเมยะเปวิจาโรมาสิเนเนยะคูปิพิวเตเมยะเมตตาหะโกวิปาสยาญูตะหะเนโกมาส่องเจโกส่องนะกะอิงสะยิจิเตเมยะอะลงโซงบงบงเสจิปิพิเตเมยะวินิยะริยาจะมาสิเตงะวีติ ญาติตาตุโตตุตุญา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 ญูโรมูจาตาตุตาตุตาตุตุตุญาญาญาญูโรมูจาตาตุตาตุตาตุ
Mammy, say, Mamma, Jan, Pujama, say, Chana, Luya, Sana, Diva, Jama.